དེའི་ཐོག་གི་ཆུ་ལྟ་བུ་ཆ་ཚང་དུ་ཆུ་དང་ཆུ་ཟེར་གོ་ནོ་ཡིན་རྒྱུ། ཅིག་སྟོང་བ་རིགས་སུ་གྱུར་པ་གང་ཟིག་མཐོང་ན་ར། ད་དང་མ་དང་པོ་གི་གནས་སྐབས་ན་མ་གི་རིམ་པ་བཞིན་དང་མ་དང་པོ་ཟེར་ན་དང་མ་དང་པོ་གི་ད་ནངས་སྔ་མོའི་ནངས་ཕྱི་མཐོང་རྒྱུ་ན། དེ་ཡིན་གི་འཕོ་བ་གི་གནས་སྐབས་དེ་སོང་བས་དང་མ་དང་པོ་མོ་ཟེར། དེ་ནི་མ་གི་ཡིན་གི་འགྱུར་གི་འགྱུར་གི་ཡིན་གི་མེ་དྲོད་གསུམ་གི་བྱེད་ལས་ར། རང་གི་གནས་གི་བྱེད་ལས་དབང་གིས་ད་ཡིན་གི་མཆིན་པའི་གནས་སུ་ཁྲག་རེད། ཁྲག་ལས་ཡིན་གི་ཤ། དེ་ལས་ཤ་ལས་ཡིན་གི་ཚིལ། ཚིལ་ལས་རུས་པ། རུས་པ་དང་རྐང་། རུས་པ་རྐང་། དེའི་ཐོག་གི་ད་ཁུ་བ་ལ་སོགས་པ་རིམ་པ་བཞིན་དུ་དྭངས་མ་བདུན་པོ་དེ་བརྒྱུད་དགོས། དེ་བརྒྱུད་ཞོར་གི་ཡང་དོན་ལྔ་སྣོད་དྲུག་ཡོད་གི། ད་ལུས་གི་ཕྱི་ནང་བར་གསུམ་ཡོད་གི། དེ་རིམ་པ་བཞིན་དུ་བརྒྱུད་གི་བརྒྱུད་གི་ད་སྔ་མ་ས་ཁྲག་དེ་ཡིན་གི་ད་ཡིན་གི་ཁ་མི་ནང་ང་བཙག་བཞུར་ནས་དེ་མར་དྲི་ཆུ་དེ་ཡོང་ནོ་ཡིན་ནི་རེད། དེས་ན་དྲི་ཆུ་དེ་དག་དེ་ནང་སྙིགས་མ་མར་བབས་ནི་རེད། དྭངས་མ་དྭངས་མའི་གནས་སུ། སྙིགས་མ་སྙིགས་མའི་གནས་སུ་སོང་། ད་ཡིན་གི་སྙིགས་མ་དེ་དྲི་ཆུ་ནང་མར་བབས་ད་ནི་རེད། བབས་ད་ན་དྲི་ཆུ་དེ་བལྟས་ན་ནད་ཤེས་གི་ནོ་རྒྱུ་མཚན། འོ་དྲི་ཆུ་དེ་མར་བབས་ཀྱི་བབས་བཏང་ནས་ད་དེ་ཁུ་གི་བྱུང་སོ་ཁོངས་ཚིག་ན་ལུས་ཀྱི་ཆ་ཡོངས་སུ་རྫོགས་པ་འཁོར་སྐྱོད་ཅིག་བྱས་ནས་ཡོང་ནི་རེད། ད་ཁོང་གི་གློ་བའི་གནས་ནས་ར་ཁུ་གི་ཐོན་ནི་རེད། མཆིན་པའི་གནས་ནས། སྙིང་གི་གནས་ནས། དོན་ལྔ་སྣོད་དྲུག་གང་གི་གནས་ནས་མང་ས་གཅིག་ར་ཡོད་ནི་མ་རེད། ལུས་ཀྱི་སྤྱི་བོ་ན་མ་གང་ཐུར་གི་དེ་གི་དབང་གིས་ད་དེ་བརྟག་ན་ད་དེའི་ནང་གི་ད་ནད་ཀྱི་རང་བཞིན་ཤེས་ཐུབ་པ་ཟེར་དགོས་ཀྱི་པོ་རྒྱུ་མཚན་གཅིག་རེད། དེ་ཡང་བརྟག་ཐབས་དགུ་ནི་རེད། བརྟག་ཐབས་དགུའི་ནང་གི་ཅིག་དེ་ཡང་འདི་ན་དགུ་བོ་བཤད་ལས་ཅང་འདི་ན་ཚབས་ཆེ་དྲག་ཏུ་མེད་གི་ར། ད་སྨན་པ་ཕལ་ཆེར་ཟིག་ཤེས་ནི་ར། དེ་གི་དབང་གིས་ད་གཙོ་བོ་ནང་གི་ཆི་ཟིག་ཟེར་ན་ད་ཚ་གྲང་གཉིས་དབྱེ་བ་འབྱེད་དགོས་ནོ་དེ་དཔེ་ཟིག་འཇོག་རྒྱུ་ན། འོ་ཚ་བའི་རང་བཞིན་ཤས་ཆེ་ཟིག་ཡིན་ན་ལུས་ཀྱི་ཟུངས་ཡོངས་སུ་རྫོགས་པ་ནས་མཁྲིས་པ་ཚ་བའི་དྲོད་དེ་དག་ཏུ་འབར་སོང་ནོ་དབང་གིས། ཁྲག་ར་མཁྲིས་པ་ར། དེའི་ཟེར་གོ་ནོ་སྣུམ་ཞག་གི་རང་བཞིན་དེ་དག་ཏུ། ཚ་བའི་དྲོད་དེ་དག་ཏུ་མར་ཞུ་སོང་ནོ་དབང་གིས་རིམ་པ་བཞིན་དུ་མར་ཡིན་དྭངས་སྙིགས་ཕྱེ་ན་ར་དྲི་ཆུའི་རང་བཞིན་དེ་དག་ཏུ་སྐ་བ་ཟིག་ནི། སྐ་བ་ཟེར་གོ་ནོ་ཅིག་འབག་ཏོ་གི་ཆ་དེ་མོ་ཟིག་རེད། སླ་བ་ཟེར་གོ་དུས་དྭངས་མོ་གི་ཆ་ཟིག་རེད། ལ་ལ་གྲང་ཟིག་ཤས་ཆེ་སོང་ན་དྭངས་མོ་དྭངས་མོ་ཆུའི་རང་བཞིན་ཡིན་དགོས་ནི་རེད། མཁྲིས་པ་ཚ་བའི་རང་བཞིན་ཅན་དེ་མོ་ཡིན་ན་མཁྲིས་པ་ཚ་དྲོད་ཆེ་སོང་ནོ་དབང་གིས་དོན་ལྔ་སྣོད་དྲུག་གང་གི་སྟེང་ནས་ར། ད་ཁུ་གི་ཁྲག་འདྲེས་ནས་ཡོང་མཁན་འདྲ། མཁྲིས་ཁུ་འདྲེས་ནས་ཡོང་མཁན་འདྲ། དམར་སེར་ཡིན་མཁན་འདྲ། དམར་རྙོག་ཡིན་མཁན་འདྲ། རང་བཞིན་སྐ་བ་ཟིག་ནི་རེད། ད་མདོར་བསྡུས་ན་གོ་སླ་མོ་བྱས་བཤད་ན་དྭངས་ཆ་དེ་ཆི་མོ་ཤས་ཆེ་ན་གྲང་བ་ཟིག། ད་ཅིག་དྭངས་ཆ་མེད། ཅིག་སྐ་བའི་རང་བཞིན་འདྲ། ཅིག་ཁ་སྐད་ལ་ཅིག་འབག་ཏོ་གི་རང་བཞིན་དེ་མོ་ཡིན་ན་ཚ་བ་རང་བཞིན་ཤས་ཆེ་ནི་དེ་མོ་ཟིག། ད་ནང་གི་ཐུན་མོང་མ་ཡིན་པའི་ཁྱད་ཆོས་ཟིག་ནང་ན་ཀུ་ཡ་ཟེར་རྒྱུ་ཟིག་ནི་རེད། སྨན་པ་རང་གིས་ཤེས་རྒྱུ་ཟིག། ཀུ་ཡ་དེ་དག་གི་ནང་ན་བོང་ཆུང་ཅིག་ཉུང་དེ་ཡིན་དང་ད་ཚོ་ཚ་བའི་ནད་ཡིན་ནི་མ་རེད། ཀུ་ཡ་དེ་དག་དེ་ཤིན་ཏུ་ནས་ཀྱང་མང་། དེ་ཡིན་དང་ད་ཚོ་དེ་ཞིག་ནད་ཅན་རེད། ཁྱད་པར་དུ་ཀུ་ཡ་དེ་དག་དེ་བར་ན་ཡོད་ན་བར་ནད་ཤས་ཆེ་ནི་རེད། ཆུ་ཁ་ས་ན་ཡོད་ན་ལུས་ཀྱི་སྟོད་ཕྱོགས་ན་ནི། ད་ཅིག་མར་ཡི་དཀར་བོ་ཞབས་ནི་ན་དེ་མོ། དཀར་ཡོལ་དེའི་ཞབས་དེ་མོ་ཡོད་ན་ད་ཁ་མ་གི་ནད་དྲ། ད་ལུས་ཀྱི་ཕྱི་སྐེད་ལ་སོགས་པ་སྨད་ན་གནས་པའི་ནད་དེ་དག་དེ་ཤས་ཆེ་ཟིག་དེ་ག་བཤད་གོ་ཀ། དེ་དག་དེ་ཞིབ་ཆ་དོ་ལས་ཚིམ་མདོ་རང་གི་བཤད་རྒྱུ་རེད། འདི་ནས་བཤད་པ་སྐབས་སུ་བ་མེད་གི། ད་གི་མདོར་བསྡུས་ཙམ་བྱས་ན་ཆུ་བལྟས་ན་ནད་ཤེས་གོ་ནོ་རྒྱུ་མཚན་དེ་རེད། དེས་ན་དོན་ལྔ་གི་ནད་དེ་དག་དེ་རྩ་བལྟས་ན་ཤེས་ཐུབ་ནི་རེད། སྣོད་དྲུག་གི་ནད་དེ་དག་དེ་ཆུ་བརྟག་བལྟས་ན་ད་ཤས་ཆེ་ཤེས་ཐུབ་ནི་རེད། དེ་གི་གི་ད་རྩ་ཆུ་གཉིས་བརྟག་ཐབས་འདི་དག་འདི། བོད་སྨན་གི་གཞུང་ན་ཞིག་རྒྱས་ཤིང་རྒྱས་པ་ཟིག་ཡོད་ནི་རེད་དྲ། དེང་སང་ལག་ལེན་སྐྱོད་དེ་སྨན་པ་རྒན་པ་གཉིས་ཞིབ་ཆ་ཅན་དེ་མོ་གི་ལག་ལེན་ཇི་ལྟ་བ་བཞིན་དུ་ཡེད་གོ་རྒྱུ་རེད། ཕལ་ཆེར་ཟིག་གི་ད་དེ་ཡེད་གོ་ནི་མ་རེད། མིན་ནོ་རྒྱུ་མཚན་འདྲ་འཕྲུལ་ཆས་མང་སོང་ནི་རེད། འཕྲུལ་ཆས་བློ་ཁ་བཏང་ངེ་ད་རང་གི་ལུགས་འདི་དོར་དགོས་གི་ར། འདི་དོར་བཏང་ན་རྣམ་པ་ཀུན་ཏུ་འཕྲུལ་ཆས་བློ་གཏད་ན་དེ་ན་ར་དཀའ་ལས་མང་བོ་ཡོད་ནི་རེད། ད་ཉམས་མྱོང་གི་ཐོག་ན་སུས་བལྟས་ན་ཤེས་ནི་རེད། དེ་གི་རང་གི་ལུས་འདི་ན་ལྷན་སྐྱེས་སུ་གནས་ནོ་གི་ནད་འདི་དག་འདི་ལྷན་སྐྱེས་སུ་གནས་པའི་རྩ་བ་གི་འཕར་ལྡང་ར། རང་གི་ལུས་ཀྱི་ཆ་ནས་བྱུང་ནོ་གི་དྲི་ཆུ་ལ་སོགས་པ་དེ་ལ་བརྟེན་ནས་ཤེས་ན། ཁི་གི་འབྲེལ་བ་གྲུབ་སོང་ནོ་དབང་གིས་ནོར་བ་ཆེ་ཟིག་ཡོད་ས་འགྱོ་ནི་མ་རེད། གཞུང་ལུགས་མི་འདྲ་ལུགས་སྦྱངས་དང་ཉམས་མྱོང་མང་ང་བླངས་སྐྱོང་ནི་གང་ཟག་ཟིག་གིས་བལྟས་ན། འོ་མ་སྦྱངས་ཟིག་གིས་དེ་ག་བལྟས་ན་ད་བལྟས་ནས་ད་ཕན་པ་ར་ཆེ་ཟིག་ཡོད་ནི་མ་རེད། ད་ཨ་ཚོ་ཤེས་ན་ཤེས་ནོ་རེད། ད་སྦྱང་བ་ཅན་ནས་ཀྱང་ཞིབ་བཤད་རྒྱུ་དེ་གལ་ཆེ་གི། དེ་གི་དྲི་ཆུ་ལྟ་གོ་ནོ་དེ་རེད། དེའི་འཕྲོ་གི་མིག་གིས་ལྟ་བ་ཟེར་གོ་ནོ། དེང་སང་མིག་གིས་ལྟ་བ་ཟེར་གོ་ནོ་ཡིན་རྒྱུ། ད་ཨ་ཅེ་མྱིག་གིས་ལྟ་གོ་ན་དེང་སང་འཕྲུལ་ཆས་བལྟས་ན་མིག་གིས་ལྟ་བ་ནང་འདི་ནི་རེད། ད་འཕྲུལ་ཆས་ཡིན་ན་དཔེ་འཇོག་བྱས་ན་གློག་འོད་གི་ད་ཁ་ན་ལྟ་རྒྱུ་ཡོད་ཀ། དེའི་འཕྲོ་གི་ད་འདི་གློག་འོད་ཟེར་རྒྱུ་འདྲ། ད་ཆུ་སྐྱེས་མེ་ལོང་ཟེར་རྒྱུ་འདྲ་དེ་མོ་ཡོད་ཀ། དེར་གི་གང་ནས་བལྟས་ནས་ཤེས་ན་ད་མིག་གིས་ལྟ་བ་དེའི་ནང་ཨ་ཅེ་འདི་ནི་རེད་གོ། དེ་ཡིན་དང་ན། ད་ཡིན་རྒྱུ་དེ་རེད། ད་འཕྲུལ་ཆས་ལྟ་དགོས་ན་ཆེ་གི། ད་ནད་པ་དེའི་གཙོ་བོ་འུ་ཆོ་བོད་སྨན་གི་གཞུང་གི་མདོག་དབྱིབས་བལྟས་ན། མདོག་དབྱིབས། དབྱིབས་ཟེར་གོ་ནོ་དབྱིབས་སྒུར་རོ་ལ་མ་རེད། ད་གང་ས་གི་ཡོད་གི། དཔེ་འཇོག་ནད་ཡོད་སོ་ས་ཙི་གེ་ཟིག་ཁི་གི་སེམས་ཆུང་དང་ལྟ་གོ། དེ་གི་དབྱིབས་མི་འདྲ་བ་ཟིག་འདི་མོ་འདི་མོ་ཟིག་རེད་འདོད་ཅིག་གི་སྣང་བ་དེ་དག་ད་སྨན་པ་བལྟས་ནི་རེད། དེ་གི་ཡོད། དེ་མདོག་ལྟ་དགོས་ནི། མདོག་བལྟས་ན་གདོང་མདོག་ཆི་མོ་ཟིག་རེད། ལུས་ཡོངས་སུ་རྫོགས་པ་གི་མདོག་ཆི་མོ་ཟིག་རེད། དེའི་འཕྲོ་གི་ད་ཨ་ར་དེ་ཟེར་གོ་ནི་ལྕེ་བལྟས་ནི་རེད། ལྕེ་བལྟས་གོ་ནི་དེ་རླུང་མཁྲིས་བད་ཀན་གསུམ་གི་ནད་གཙོ་བོ་ལྕེ་འདི་ནི་རེད། དེ་གི་ལྕེ་བལྟས་ནི་རེད། དེའི་འཕྲོ་གི་ད་དེའི་དྲི་ཆུ་ལྟ་དགོས་ནི་རེད། ཡ། དེའི་འཕྲོ་གི་ཁི་གི་དེའི་ལུས་གི་འབུར་ཤོང་ལ་སོགས་པ་དེ་མོ་ཉེ་རེག་ནས་ཁྱེར་སོང་བས་ད་དེའི་མདོག་ར་དབྱེ་བ་ལྟ་རྒྱུ་རེད། ད་གི་རེག་པ་ཟེར་གོ་ནོ་དེའི་སྐོར་ད་དེ་རེད། ད་རྩ་ཁུ་མོ་བལྟས་ནོ་རེག་པ་ར་མ་རེད། ད་ལུས་གི་སྟོད་ནི་མ་གི་སྨད་དྲུག་ཉེ་རེག་ཁྱེར་སོང་། ད་ར་ཚར་ཉ་ཁྲོང་ཚོགས་རྫོགས་བཏང་ཡ་ཉེ་རེག་ནས་ད་འབུར་ཤོང་གི་རྣམ་པ། ཡང་ན་སྲ་བ་གི་རང་བཞིན་འདྲ། ཡང་ན་སྙི་མོ་གི་རང་བཞིན་རེད་ལ། ད་སྲ་སྙི་དེའི་འབུར་ཤོང་ཡོད་མེད། དེ་འཕྲོ་གི་ད་གདེང་ཚོད་དང་ལྡན་པའི་དེ་ལྷག་པ་གཞན་དང་གཞན་ཡོད་མེད་ཀྱི་ལ་སོགས་པ་དེ་ཤེས་རྒྱུའི་ཆེད་དུ་ཡང་ཉེ་རེག་ཡིན་ནི་རེད། ད་འདི་ན་ད་ལྟ་བ་རེད། མིག་གི་ལྟ་བ་ཡིན་ནོ་ད་སྐྱེ་ཅིག་དེ་ཆེ་ཅིག་དེ་དང་ཙམ་ཟིག་མིན་ན། ད་ཡིན་རྒྱུ་ད་བོད་སྨན་གྱི་གཞུང་འདི་ན་གང་ཟག་མྱི་ཟིག་ཡིན་དང་ན་མིག་རྣ་སྣ་ལྕེ་ལུས་ལ་སོགས་པ་དབང་པོ་ལྔ་ཡོད་ནི་རེད། དབང་པོ་ལྔ་བོའི་སྤྱོད་ཡུལ་ཟེར་དགོས་ནི་རེད། ད་ཆུ་བརྟག་ལྟ་རྒྱུ་ན་དབང་པོ་ལྔ་བོའི་སྤྱོད་ཡུལ། ཆུ་བརྟག་དཔེ་མཚོན་བྱས་ན་ཐུམ་ཆུ་ཟིག་གི་མགོ་ཡ་ཟིག་ཤུགས་རྒྱ་ཀྱག་ཟིག་དེ་ནི་དེ་ཤུགས་རྒྱ་ཀྱག་གི་དེ་སྒྲ་ཉན་ན་དེ་རྣ་ཤེས་གི་ཆུ་བརྟག་བརྟག་ནི་རེད། ད་བད་ཀན་ཡིན་ན་ཅིག་ཤང་ཤང་ཟེར། ད་རླུང་ཡིན་ན་ཤག་ཤག་ཟེར་ཁ་ནི་འདྲ། དེ་མོ་གི་སྒྲ་མི་གཅིག་ནོ་དེ་གི་དབྱེ་བ་དེ་ཤེས་ར་ཅིག་བལྟས་ནི་རེད། སྔོན་གྱི་དུས་སུ་དེ་ལྕེ་ཐོག་བ་དེ་གཏུག་བཞག་དང་དེ་རོ་ར་བལྟས་ནི་རེད། དེས་ན་ད་ལྟ་ཁི་གེ་ཡང་མྱིག་གི་ལྟ་གོ་གི། རྣ་གི་ཉན་གོ་གི། སྣ་གི་སྣོམ་མི་དྲི་མ་དུག་མི་དུག་བལྟས་ནི། དྲི་མ་དུག་ཟེར་གོ་ནོ་དཔེ་འཇོག་རྒྱུ་ན་མཁྲིས་པ་ཚ་བའི་ནད་ཡོད་དང་ན། དཔེ་འཇོག་རྒྱུ་ན་ཧ་གི་བྲོ་ནི་རེད། ད་ར་སིབ་གི་དྲི་མ་ནི་རེད། དེ་མོ་བྲོ་ཟེར་གོ་ག་དྲེ་དྲི་ཟེར་ནི། དྲེ་དྲི་ནི་རེད། དྲི་མ་དེ་མོ་སྣོམ་ཟེར་གོ་ནི་དེ་རེད། ད་ལྕེ་ཐོག་བ་གཏུག་དེས་ན་དབང་པོ་ལྔ་ཀའི་རྟགས་ཚད་ཡོད་གོ་ནི་རེད། དེ་གི་ད་དབང་པོ་ལྔ་ཀའི་རྟགས་ཚད་ཡོད། ད་ཤུགས་ཆེ་བའི་སྒོ་ནས་གཙོ་བོ་ད་མིག་གི་ལྟ་བ་ད་ལྕེ་དང་མཆུ་ལ་ལྟ་ཟེར་ནས། ད་ལྕེ་ར་མཆུ་གཉིས་ཀ་ལྟ་གོ་ནོ་དེ་དངོས་སུ་ཚིག་གི་ཐོན་ནོ། ཤུགས་ནས་དབང་པོ་ལྔ་གི་སྤྱོད་ཡུལ་ཡིན། རེག་བྱ་གི་ནས་ལྟ་དགོས། རེག་བྱ་ཟེར་གོ་ནོ་ད་རེག་བྱ་ཅིག་འཇམ་པ་རྩུབ་པ་ཟིག་ནི་མ་རེད། ཁི་གི་རང་བཞིན་ལ་བལྟས་དེ་དང་ད་སྟར་ཀ་བརྒྱབ་ན་ཁྱི་ར་དེར་མོ། སྟར་ཀ་བརྒྱབ་དང་ན་ཁྱི་རྩུབ་མོ་གི་རྣམ་པ་དེ་མོ་ཡིན་དང་ན་ཅིས་ཀྱང་རྒྱུ་ཆི་ཅིག་ཤག་ཟིག་ནི་རེད། ཡིན་རྒྱུ་འདི་དང་འདི་ལྟ་བུ་ཟིག་དཔེར་བརྗོད་ན་མྱི་ཟིག་གི་དུང་ཟིག་རེག་དང་ཡིན་ན་དུང་འཇམ་པོ་ཟིག་རེད། འོ་གི་དུང་ལྟ་བུའི་མདོག་དེ་མོ་ཟིག་དཀར་ཟླུམ་དེ་མོ་ཟིག་རིག་རྒྱུ་ན། ཨོ་ཀ་འཇམ་པོ་ཟིག་རེད་ཟེར་གོ། དེ་ཉ་རྒྱུ་ཆི་ཅིག་ཤག་ཟིག་ནི་ད་ངེས་སུ་རིག་གོ་ནི་མ། དཔེ་དེ་བཞིན་དུ་ཁྱི་ག་དེ་དང་སྟར་ཀ་བརྒྱབ་དང་སྣོད་ཅིག་གི་ནང་ལངས་དང་ཁྱི་གི་རང་བཞིན་ད་རྩུབ་པའི་རང་བཞིན་ཅན་ཟིག་རེད། འདི་རླུང་ཤས་ཆེ་གི་ཟེར་རྒྱུ་ནི་འདྲ། དེ་ཤེས་ཐག་གི་བཅད་དང་ནི་དེ་ཉ་རྒྱུ་ཆི་ཅིག་ཤག་ཟེར་གི། དེ་ཡིན་དང་ན་དེ་རིགས་ཚང་མ་འཇམ་མི་འཇམ་ལ་སོགས་པ་དེ་ལྟ་བུ་ནོ་ལུས་གི་དངོས་སུ་ཧ་ཐུག་གི་བལྟས་དང་ནི་མ་གཏོགས་མིག་གི་བལྟས་ལས་ཆེ་སོང་ངས། འོ་ངི་ན་དེ་དང་དེ་ལྟ་བུ་ཟིག་ན་འཇམ་མ། འདི་དང་དེ་ལྟ་བུ་ཟིག་ན་རྩུབ་མོ་ཡིན་སྙམ་པའི་བློ་དེ་ཡོད་དང་དེ་ཡ་ལ་རྗེས་སུ་ཤེས། ད་དེ་རེག་བྱ་ར་བལྟས་ནི་རེད། ད་རྩུབ་མི་རྩུབ་དེ་ར་བལྟས་ནི་རེད། དེས་ན་ད་དབང་པོ་ལྔ་གི་སྤྱོད་ཡུལ་དུ་གྱུར་པ་ད་དེ་མོ་ཟིག་རེད། ཁི་གི་གཞུང་གི་མདོར་བསྡུས་ཙམ་ཟིག་བཤད་ན་དེ་མོ་ཟིག་རེད། དེས་ན་དེར་ཀའི་བལྟས་ནས་སོང་ངས་ད་ཁི་གི་གཏན་ན་ཕབ་དགོས་གི། དེས་ན་ད་ནད་རྟགས་དེ་གི་ལྟ་དགོས་ན་ད་འདི་ནས་ཁི་གི་ནད་འདི་ཆི་མོ་ཟིག་ཡིན་ཟེར་ན། ད་དང་པོ་རྩ་ལྟ་རི་ད་ཚོ་རྩ་དེ་དག་དེ་ཁི་གི་ཤ་ཁར་ཡ་རྒྱས་བསྡད་པ་ཟེར་ནི་རེད། ད་ཤ་ཁར་རྒྱས་བསྡད་པ་ཟེར་གོ་ནོ་དེ་མཚོན་ཁའི་ལྕགས་ཀྱི་སོར་མོ་དེ་ཚོ་ད་རྩ་དེ་མར་ནན་ཉམས་ཟིག་ཤོར་གོ་ག། དེ་རྒྱུ་མཚན་ཆི་ཟེར་ན་རྩ་གི་དབྱིབས་ལ་ཕུག་གི་ལྟ་ཡི་བསྡད་པ་ཟེར་གོ་ནོ། ཡར་མཚོན་གི་ཡོག་གི་དེ་ཡར་ཤ་ཁ་ཡར་སྐྱི་མོ་ཡོག་ཡར་འབུར་དུ་ཐོན་ད་ནི་རེད། རྩ་གི་ཟེར་གོ་ནོ་རྔ་མ་འདྲ་བོ་མར་ཤ་གི་སྟེང་ང་མར་ཆུ་གི་གསེབ་བ་མར་སོང་ད་ག། དེ་གི་སོར་མོ་གི་ར་ད་མ་ཡིན་ནི་ཤ་ཐུག་སོ་ནི་ཡ་དེ་གི་ཟིག་ཤུགས་ཆེ་ནི་ནན། དེ་བར་མོ་གི་འབྲིང་སེ་ཟིག། དེ་ཡན་ཆད་གི་མཚོན་གི་ཙི་གེ་ཟིག་སྐྱི་མོ་ར་ན་པགས་པ་ལྟ་བུ་དེ་མར་ཅིག་ནན་ནན་ཟིག་ཡིན་བསྡད་ན་ད། ད་གང་ལྟར་ན་ཁི་གི་རྣམ་འགྱུར་དེ་ཇི་ལྟ་བ་བཞིན་དུ་ཤེས་ཐུབ་ནི་རེད། དེས་ན་སྨན་པ་རྩ་ལྟ་མཁན་ཟིག་གི་རྩ་ལྟ་རི་ཐ་ཚོ་མགོ་མ་ནས་ད་ཅིག་གི་ཁི་གི་གཞུང་ལུགས་དང་མཐུན་པ་ནས་ད་ཞིག་གི་མཚོན་ཁའི་ལྕགས་ཀྱི་སོར་མོ་འོག་དེ་རྩ་འཁྱེར་གི་འཇུག་རྒྱུ་ཅི་ནས་ཀྱང་གལ་ཆེ་ནི་རེད། ལ་ལ་ཟིག་གི་གཞུང་ལུགས་ལྟར་དུ་མ་ཡིན་ད་ལག་པ་གཡས་གཡོན་གི་ནས་བརྗེས་བཏང་ན་རྩ་ལྟ་རྒྱུ་མི་བདེ་ནི་རེད། མི་བདེ་ན་སོར་མོ་འོག་ག་མི་ཡོང་གི་མོ། རྩ་ལ་ལ་ཟིག་མི་མངོན་གི་མོ། བ་གི་མྱི་གྲིབ་གཞོག་གི་གི་ལ་ལ་གི་རྩ་སྟེང་ང་ཤོར་སོང་། ཨ་ཁུ་བྱུང་གི་ནད་མེད་ན་ར་མི་མངོན་ནི་དེ་མོ་ཡོད་གི། དེ་དེ་ཅིག་དེ་ཐ་ཚོ་ཁྱོད་རྩ་མི་མངོན་གི། ཁྱོད་བད་ཀན་གི་ནད་བྱུང་ད་གོ་དེ་ཟིག་ས་མི་འགྱོ་ག། དེས་ན་ད་རྩ་དེ་ཧ་ར་ཚུར་ར་ཧ་རེ་རང་གི་སོར་མོ་འོག་དེ་ཇི་ལྟ་བ་བཞིན་དུ་ཚུར་ར་འཁྱེར་གི་ཞིག་བཏང་ངས། ད་ཁི་གི་འཕར་ཚད་དེ་བརྟག་གི། ལན་གྲངས་100ཡི་བར་དུ་བརྟག་གི། དེ་ལན་གྲངས་100ཡི་བར་དུ་བརྟག་ཟེར་གོ་ནོ་དེང་སང་གི་སྨན་པ་ཟིག་ག་བལྟས་བསྡད་ན་ལན་གྲངས་100མི་འགྱོ་གི། ལན་གྲངས་20བརྟག་གོ་ནི་ར་ཉུང་གི། དེ་མོ་ཟིག་བཏང་ན་ནད་ཤེས་རྒྱུ་ཟིག་རྒྱུད་བཞི་གི་གཞུང་ན་བཤད་གི་མེད་ག། ཨ་ཆོ་ཧ་ནི་ར་ཤེས་ནི་རེད། བལྟས་པ་ཙམ་གི་ཤེས་ནི་རེད། དེ་ཡང་ལན་གྲངས་100ཡི་བར་དུ་བརྟག་ན་ཙི་གི་དུས་ཚོད་འགའ་ཟིག་འགོར་རྒྱུ་ག། འགའ་ཟིག་འགོར་རྒྱུ་ག་ར་དེ་མོ་ལྟ་ནི་མེད་གི་མོ། དེ་གི་ད་ནད་པ་ཟིག་ཤ་ཚ་ཚ་ཡི་ལྟ་རྒྱུ་ཡིན་ས་ཚོ་དེ་གི་ཁི་གི་སྨན་གཞུང་ལྟར་དུ་སོང་ན་ད་ཇི་ལྟ་བ་བཞིན་དུ་ཤེས་ཐུབ་ནི་རེད། དེ་མིན་ན་ཁོ་ཅིག་ཉམས་མྱོང་མཁན་འདྲ་མན་ངག་མཁན་འདྲ་མོ་ཅིག་བལྟས་པ་ཙམ་ཟིག་ཚ་གྲང་གི་དབྱེ་བ་ཟིག་ཤེས་ན་ཐང་། དོན་ལྔ་སྣོད་དྲུག་གི་ནད་ཅིག་ག་ཤེས་རྒྱུ། ཚ་གྲང་གི་དབྱེ་བ་ད་བལྟས་པ་ཙམ་ཟིག་གི་ཤེས་ན་ཐང་། ད་མང་འཕར་ཚ་བ་ཉུང་འཕར་གྲང་བ་ཡིན་དང་ན་དེ་མོ་ཟིག་ཡིན་ན་ཐང་ར། དེ་དོན་ལྔ་སྣོད་དྲུག་གི་རྩ་ཤེས་དགོས་དུས་ཐ་ཚོ་ད་དེ་རིམ་པ་བཞིན་དུ་ཞིབ་ཟིག་ལྟ་རྒྱུ། ད་ཞིབ་ཟིག་བལྟས་ན་ད་འོ་ཀ་གི་རྩ་ཁེར་མོ་བལྟས་ན་ད་ཅིག་བརྟག་ཐབས་10ཁ་ཚ་ཅིག་ག་ལོག་བཏང་ན་ད་ཕལ་ཆེར་བ་གི་ཤེས་ཐུབ་ཀྱི་རེད། ད་དེ་མོ་ཟིག་གི་ནི་རེད། དེ་ད་ལྟ་འདི་མཁྲིས་པ་གི་རྩ། ད་མཁྲིས་པ་ཚ་བའི་ནད་བྱུང་གི་དུས་ཚོ་རྩ་དེ་ཤ་ཁ་ཡར་སྟེང་ན་ནོ་དེ་ཡར་ཤ་ཁ་ཡར་རྒྱས་ནས་འགོ་ཟེར། དེ་རྩ་གི་གྲངས་ཀ་བརྩི་རྒྱུ་ན་མགྱོགས་པ་ཟེར། མགྱོགས་ཟེར་གོ་ནོ་དེ་ལ་མཐའ་གཅིག་ཏུ་མགྱོགས་ཟེར་དང་འགྲིག་ནི་མ་རེད། བལྟས་ས་བལྟས་མགྱོགས་ཟེར་ནི་རེད། ཐ་མལ་ནད་མེད་ལ་གསར་དར་མ་ཟིག་གི་དབུགས་འབྱིན་འཇུག་གནས་གསུམ་དེའི་རིང་དུ་ལྡོག་སྟེ་ད་ལན་གྲངས་ལྔ་འཕར་ཟེར་གོ་ནོ། གྲངས་ཀ་ལྔ། ད་དཔེར་བརྗོད་ན་དབུགས་ཕྱིར་ཚོ་འགྱོ་གི་དུས་གཉིས། ནང་ན་དལ་ལྡ་དུས་གཅིག། ཡར་རྔུབ་གོ་དུས་གཉིས། ཕྱིར་ཚོ་འགྱོ་གི་དུས་གཉིས། གནས་པའི་སྐབས་གཅིག། དེ་བཞག་སྟེ་ལྔ་བཞག་དང་ནི། ལྔ་བཞག་ནོ་དེ་དག་ད་ཐ་མལ་ནད་མེད་ཀྱི་རྩ་ཡིན་དུ་ཟེར་གོ། ད་འདི་ནི་ཤིན་ཏུ་མགྱོགས་ཟེར་གོ་ད་ཚོ་གྲངས་ཀ་དེ་ལས་ལྷག་དགོས་ནི། ཡང་ན་དྲུག་འཕར་རྒྱུ་རེད། ཡ་དབུགས་འབྱུང་འཇུག་གནས་གསུམ་མ། ཡང་ན་བདུན། ཡང་ན་བརྒྱད། ཡང་ན་དགུ་ལ་སོགས་གི་ད་ཚ་བ་རབ་འབྲིང་ཐ་གསུམ་ཟེར་ནི་རེད། དེ་གི་དབང་གིས་ད་ལྔ་མ་ལོངས་པའི་ཐ་ཚོ་གྲང་ཕྱོགས་ན་དང་། ལྔ་ལོངས་ནས་མི་ཚད་དྲུག་གི་ཡར་འགྱོ་བའི་ཐ་ཚོ་ཚ་ཕྱོགས་ན་ནི། ནད་ཐམས་ཅད་པོ་བསྡུས་ཆེན་མོ་ཚ་གྲང་གཉིས་ཀ་བསྡུས་ནི་རེད། ཚ་བའི་ནད་དེ་གཏན་ན་ཕབ་གོ་ཐ་ཚོ་མང་འཕར་ཚ་བ་ཉུང་འཕར་གྲང་བ་ཟེར། ད་ལས་དང་པོ་བ་ཟིག་གི་སློབ་མའི་སློབ་སྦྱོང་གི་ཐ་ཚོ་ཚ་བ་ཡ་མ་ཤེས་ན་ད་གྲངས་ཀ་གཅིག་བཏང་ན་ཆོག་གོ་ནི་རེད། ད་མྱི་ཟིག་དཔེ་འཇོག་ན་རྒྱུག་རྒྱུག་གི་ཞིག་ནས་ཙོག་ཞིག་ཅིག་བལྟས་ར་ཧ་ནས་དེ་འཇོག་ད་ནི་དེ་མོ་ཟིག་ཅིག་བལྟས་ནས་ཚ་བ་རེད་ཟེར་ད་མ་བཟང་རེད། ད་རྩ་བ་ནས་འཆུག་སོང་ཟིག། དེ་གི་ད་ད་ཅི་གསོ་རིག་གི་དགོངས་དོན་ལྟར་དུ་ལག་ལེན་རྒྱུ་གལ་ཆེ་ནི་རེད། ད་ཁི་གེ་ཉལ་ས་ནང་གི་སྒོ་གི་མ་གཞུག། ནང་དབུགས་དྲོན་མོ་ལྟག་ག་ཤོར་གི་མ་གཞུག། ཕྱི་དབུགས་གྲང་མོ་ནང་ང་འགྱོ་གི་མ་གཞུག་ནི་སྐབས་དེ་ཟ་མ་ར་ཅིག་བཏུང་བ་སྐོར་དེ་གི་ནས་བ་གི་མ་ཟོས་མ་འཐུང་ནོ་གི་གནས་སྐབས་དེ་ད་སྨན་ནི་འགོ་གི་མ་གཞུག་ག། ད་སྨན་པ་གིས་བལྟས་ན་ད་མང་འཕུར་ཚ་བ་ཉུང་འཕུར་གྲང་བ་ཟིག་ཐག་གིས་བཅད་ན་ད་འོས་ཤིང་འཚམ་པ་ཡིན་ནི་རེད། དེ་ཤེས་ལག་ལེན་ན་འདེབས་རྒྱུ་གལ་ཆེ་གི། དེ་གི་དབང་གིས་འདི་ནས་མཁྲིས་པ་ཚ་བའི་ནད་ཙམ་ཟིག་རྩ་བའི་ངོས་འཛིན་དགོས་ན་རྩ་གི་ཚ་གྲང་གཉིས་ཀའི་དབྱེ་བ་ཙམ་ཟིག་ཤེས་གི་ར། ཚ་བ་དེ་ཡོད་རྒྱུ་ཡོད་གི་ཡོད་གི་ར། དོན་ལྔ་སྣོད་དྲུག་གང་ན་ཡོད་གི་དེ་ལྟ་དགོས་བཏང་ན་ད་གཞུང་ལུགས་ལྟར་དུ་ཇི་བཞིན་དུ་མ་སོང་ན། ཚ་བ་ཡོད་ནི་ཤེས་ཙམ་གང་ན་ཡོད་གི་ཟེར་ན་ཅིས་མི་ཤེས་གི་མོ། དེ་གི་དབང་གིས་དོན་ལྔ་སྣོད་དྲུག་གང་གི་ངོ་ན་ཡོད་དགོས་ན་དེ་ཞིབ་ཆ་ཟིག་དོད་རྒྱུ་གལ་ཆེ་ནི་རེད། མཛུབ་གུ་གསུམ་ཡོད་གི། མཛུབ་གུ་གསུམ་པོ་ཡར་ངོས་མར་ངོས་གསུམ་ཡོད་གི། ངོས་གསུམ་ཡོད་ག། ངོས་གསུམ་པོ་ནས་དྲུག་གི་ལོག་རྒྱུ་གི་མོ། དེའི་དོན་ལྔ་སྣོད་དྲུག་དེ་ལོག་དེ་གཡས་གཡོན་ན་བགོས་སོང་ན་ད་12 ལོག་ལ་ག། དེ་གི་དབང་གིས་དེ་ཅིག་ཞིབ་ཆ་མ་སོང་ན་དེ་ཤེས་མི་ཐུབ་གི། དེ་གི་དབང་གིས་དེ་ཞིབ་ཆ་འགྱོ་རྒྱུ་གལ་ཆེ་གི། ད་རྩ་ལྟ་སྲོལ་དེ་མོ་ཟིག་ད་མདོར་བསྡུས་ཙམ་ཟིག་དེ་མོ་ཟིག། དེ་གི་དྲི་ཆུའི་མདོག་ཡིན་གྱི་ན་ར་ད་འདི་མཁྲིས་པ་ཚ་བའི་ནད་སོང་གི་དྲ་ཚོ་མདོག་དམར་སེར་ཡིན་ཟེར་གོ་ནི། དམར་བའི་ཆ་ནས་ཁྲག་འདྲེས་སོང་ནི། སེར་བའི་ཆ་ནས་མཁྲིས་ཁུ་འདྲེས་སོང་ནི། ཁྲག་ར་མཁྲིས་ཁུ་དེ་གཉིས་ཀ་ཆི་ན་ཚ་བའི་རྟེན་ཡིན་ནི་རེད་གོ། ཚ་བ་སྐྱེ་དགོས་ཚ་ཚོ་ཁྲག་མཁྲིས་དེ་དག་དེ་གི་རྟེན་གཞི་རེད། ཚ་བ་དེ་བརྟེན་པའི་ཆོས་རེད། ཁྲག་མཁྲིས་གཉིས་ཀ་དེ་འཁྲུགས་བཏང་ནོ་དེ་ལ་བརྟེན་ནས་ཚ་བ་དེ་གི་ནས་འཁྲུགས་ཡི་ད་འོ་གི་རྒྱས་ད་ནི་རེད། ཁྲག་མཁྲིས་གཉིས་ཀ་རང་སོར་ཞི་སོང་བའི་ཐ་ཚོ་ཚ་བ་ཁི་གེ་རང་སོར་ཞི་རྒྱུ་ནི། དེ་གི་ད་རྟེན་འཁྲུགས་བཏང་ན་བརྟེན་པའི་ཆོས་གི་ནས་འཁྲུགས་རྒྱུ་ཟེར་གོ་ནོ་སྐབས་དེ་མོ་ཟིག་རེད། དེས་ན་འདིའི་སྐབས་འདི་ད་དྲི་ཆུ་བལྟས་ན་ར་ད་ཁྲག་མཁྲིས་གཉིས་ཀ་འཁྲུགས་བཏང་ནོ་གི་རྟགས་གི་ད་ཆུ་མདོག་དམར་སེར་རེད། དམར་བའི་ཆ་ནས་ཁྲག་དང་སེར་བའི་ཆ་ནས་མཁྲིས་པ་དེ་ཡིན། དེ་ཡོད་དུས་ད་ཚོ་ཕྱི་ཚོ་ཆུ་དེ་དྭངས་རུང་གི་ལྟ་རྒྱུ་ན་རླངས་པ་ར་ཆེ། རླངས་པ་ཟེར་ན་ཁ་རླངས་ཏོག་ཏོག་ཏོག་ཡེད་གོ་ཟེར་ནི་རེད། ཁ་རླངས་དེ་ཡོད་རྒྱུ་ད་ལེའུ་ད་ཁ་རླངས་དེ་ཧ་ཡ་ཡིན་རྒྱུ་དེ་ཡུན་རིང་ང་ཟེར་གི། ཡུན་རིང་ཁ་རླངས་དེ་བ་གི་འདུག་ག་ཟེར་གི། དེ་མ་ཡིན་ན་བད་ཀན་གི་ཆུ་དེ་བ་གི་སོ་མ་དྭངས་རུང་ཁ་མི་གི་རླངས་པ་ཡོད་ནི་རེད། རླུང་ནི་ལ་ཡོད་ནི་རེད། ད་ཚ་བ་གི་ནི་འདྲ་ནི་མ་རེད། ཚ་བ་གི་དེ་རླངས་པ་ཆེ་ནི་རེད། ཡུན་རིང་ནི་རེད། ཡུན་རིང་ང་འཁྱག་ཁ་ཉན་ནི་མ་རེད། ཆུ་ར་དྲོད་ཙིག་གེ་ཙིག་གེ་ཁི་ཚོ་བསྡུར་རྒྱུ་ན་ད་བད་ཀན་གྲང་བའི་ནད་ཙིག་ར་མཁྲིས་པ་ཚ་བའི་ནད་ཙིག་གི་ཆུ་ཀ་བོ་གཉིས་ཀ་ནད་པ་ན་འདྲ་གཉིས་ཀ་བཏང་གཏོང་རྒྱུ་ན་ཞི་བའི་འདུག་རྒྱུ་ན་ད་ཚ་བའི་ནད་དེ་རེམ་མ་འཁྱག་ཁ་ཉན་ནི་མ་རེད། གྲང་བའི་ནད་དེ་ཁེར་མོ་འཁྱག་རྒྱུ་ནི་དེ་མོ་ཟིག་ཟེར་དགོས་ནི་རེད། དེ་གི་ད་འཁྱག་མི་འཁྱག་གི་ཁ་རླངས་དེ་དོག་དེ་ཆེ་མི་ཆེ་དེ་ར་ཤེས་ཐུབ་ཀ། དེ་གི་ད་ཆུ་ཚགས་ལྟ་དགོས་ནི་ར་ད་གཙོ་བོ་དེ་མོ་ཟིག་རེད། དམར་སེར་འགོ་རི་ད་གཙོ་བོ་ཁི་གི་མཁྲིས་པ་འདི་ན་འགྱོ་འདིའི་རླུང་མཁྲིས་བད་ཀན་གསུམ་པོ་ཡ་གཅིག་གི་མཁྲིས་པ་འདི་དོག་འདི་ནད་གཞན་དང་གཞན་ནོ་གི་གདོང་ད་ནོ་དེ་བཤད་གོ་ནི་མ། མཁྲིས་པ་ཚ་བའི་ནད་རྐྱང་བ་བཤད་གོ་ནི། ཚ་བའི་ནད་རྐྱང་བ་ནི་འོ་དེའི་ཆུ་རྟགས་དེ་གཙོ་བོ་དམར་སེར་ཟིག་ཡིན། དམར་སེར་ཟིག་ཡིན། དྲི་མ་དང་རླངས་པ་ཆེ། དྲི་མ་དུག་ག་ཟིག། དྲི་མ་དུག་ག་ཟིག་བ་ན་གི་སྣོམ་ན་ད་ཁི་གི་དྲི་མ་ཁུ་བོ་ཟིག་བྲོ་བ་ཟིག་དེ་གཅིག་རེད། དེའི་འཕྲོ་གི་དྲི་ཆེ་གི། དེའི་འཕྲོ་གི་ད་རླངས་པ་ར་ཆེ་གི། དེ་གཅིག་རེད། དེ་མིན་ཚེ་པོ་ད་འོ་ཆི་ཟིག་རེད་ཟེར་ན་ད་འདི་ཀུ་ཡ་ར་ཐུག་ག་ཟེར་གྱི་རེད། འདི་ན་ཀུ་ཡ་དེ་བཤད་མེད་གི། ཀུ་ཡ་ཐུག་ག་ཟེར་གོ་ནོ་དེ་ད་སྨན་པ་ཉམས་མྱོང་ཅན་ཟིག་གི་མིན་ད་ནི་གསར་བ་ཟིག་གི་མི་ཤེས་གི། ད་སྨན་པ་ཉམས་མྱོང་གི་དེ་ན་ཀུ་ཡ་ཁི་གེ་ཆུ་གི་དངོས་པོ་ཁི་གེ་ཅིག་མི་གཅིག་གཉིས་ད་སྤྲིན་ཐིབས་ཐིབས་ད་ནི་དེ་མོ་ཟིག་རེད། དེ་གི་ཀུ་ཡ་དེ་ར་ད་ཐུག་ག་ཟེར་གོ་ནོ་དེ་ཨོང་ཆེ་ཟེར་ནི་རེད། དེ་ཁ་ན་ཡོད་ནི་ཟིག་ར་མ་རེད། དེ་ཁི་གེ་ནད་གང་ན་ཡོད་ན་དེ་ག་ཡོད་གི། མཚམས་མཚམས་མ་གཤམ་ན་ཡོད་གི། ནད་ལ་ལ་ཟིག་ག་ནད་ལ་ལ་ཟིག་ག་བར་ན་ཡོད་གི། ནད་ལ་ལ་ཟིག་ག་ཁ་ས་ན་ཡོད་གི། ལ་ཀ་ཆུ་གི་ལ་ཀ་ཅིག་ཆགས་ད་ནོ་དེ་དོག་ནི་ཡ་སྤྲིས་མ་ཟེར་ནི་རེད། དེ་ཀུ་ཡ་མ་རེད་གོ། དེ་གི་ཀུ་ཡ་ཟེར་གོ་ནོ་དེ་ཁི་གེ་ཕལ་ཆེར་ཆུ་གི་རང་བཞིན་ན་ཞིག་ད་ནི་དེ་མོ་ཟིག་རེད། ད་ཚ་བའི་ནད་ན་ཀུ་ཡ་དེ་ད་ཨོང་མང་ནི། ད་ཁི་གེ་རང་བཞིན་ནི་འདྲ་ཐུག་ནི་དེ་མོ་ཡིན་གོ་ནི། དེ་མོ་ཡིན་ན་ད་ཚ་བའི་ནད་ཡིན་དེ་ཟེར་ནི་ད། འདི་ནས་སྤྱི་ཙམ་ཟིག་འདི་མ་བཤད་ནི། རྒྱུ་མཚན་ཆི་ཟིག་ན་སྨན་དཔྱད་གི་ཚ་བ་སྤྱི་དང་བྱེ་བྲག་གི་སྐབས་དེ་ད་ནད་གང་དང་གང་ལ་འགྲོགས་བསྡད་ན་ད་ཁི་གེ་དེ་གི་ཚ་ཚོ་ད་རེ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 ་གི་ལ་ཀ་རྒྱ་རེ་དེ་ག་བཤད་རྒྱུ་ཆེད་དུ་འདི་ནས་ཉུང་བསྡུས་ཟིག་འདི་མ་བཤད་ནོ་རྒྱུ་མཚན་དེ་གཅིག་རེད། དེའི་འཕྲོ་གི་དེའི་སྐབས་དེ་ཐོན་ན་ཟེར་གྱི་རེད། ད་འདི་མིག་སྤྲིན་དམར་སེར་ཆགས་པ་ཟིག། མིག་གི་སྤྲིན། མིག་སྤྲིན་ཟེར་གོ་ནོ་མྱིག་གི་མཐའ་ཀ་དཀར་བོ་གི་ཆ་དེ་རེད། དེའི་ནང་ན་ད་མིག་སྤྲིན་དེ་ཡིན་གི་ཡིན་གི་དམར་སེར་གི་འགྱོ་གི་ཟེར། དམར་སེར་གི་འགྱོ་གོ་ནོ་ལུས་ལ་ཚ་བ་རྒྱས་སོང་ནི། ཚ་བ་རྒྱས་སོང་ན་ཁྲག་མཁྲིས་འཁྲུགས་བཏང་ནི། འཁྲུགས་བཏང་ན་རྩ་ཕྲ་རགས་རྒྱས་བཏང་ནི་རེད། ད་མིག་གི་རྩ་དེ་དག་ད་མངོན་ཁ་ཚ་སོང་བས་ད་ལྟ་བ་མིག་ག་བལྟས་ཟེར་གོ་ནོ་རྒྱུ་མཚན་དེ་རེད། དེ་གི་མིག་དེ་དག་ད་དམར་སེར་གི་ལོག་གོ་ནོ་རྒྱུ་མཚན་ཁྲག་མཁྲིས་ཚ་བའི་རང་བཞིན་དེ་དག་ད་ནང་ན་དོན་ལྔ་སྣོད་དྲུག་གང་གི་ཐོག་ན་ཡོད་ན། ད་གཙོ་བོ་མཆིན་པ་གི་ཐོག་ན་དེ་མོ་ཡོད་ཀྱི་ན། མཆིན་པ་གི་མེ་ཏོག་མིག་ཡིན་ནི་རེད། དེ་གི་མིག་ག་བལྟས་ན་ད་དམར་སེར་འདྲ་འདྲ་དེ་མོ་གི་ཁ་དོག་དེ་མོ་གི་གྱུར་བསྡད་གོ་ཟེར་དེ་གཅིག་རེད། དེའི་སྐབས་དེ་ནད་པ་འདྲི་རྒྱུ་ན་ཁར་རོ་སྐྱུར་བོ་དང་། ཁ་བ་ཁ་དུག་ཁ་དུག་པ་ཟེར་གོ་ནི་ལྷ་ས་སྐད་ཡིན་ས། ད་དེར་སྐད་ཆི་ཟེར་ན་ཁ་ནང་སྐྱུར་བོ་བྲོ། དེ་བྲོ་ཁ་ཁ་ཟེར། ཁ་ནང་ཅིག་བྲོ་གི་ཟེར། ཁ་ཁ་བ་ཟེར་ནོ་ཁ་ནང་ཅིག་བྲོ་གི། ད་དུག་ལྟ་གི་རོ་ལྟ་དེ་མོ་བྲོ་གི་ཟེར། ཁ་ནང་དེ་མོ། མི་འདྲ་བ་དེ་མོ་ཁ་ནང་བྲོ་ཟེར། ད་ཚ་བ་ཁུ་གི་རང་བཞིན། ཚ་བ་ཁུ་གི་རང་བཞིན་གང་ཁ་ཡོད་ཟེར་ན་ཁྲག་མཁྲིས་ཁ་ཡོད་ན། མཁྲིས་པ་གི་སྣོད་མཁྲིས་མཁྲིས་པ་གི་རང་བཞིན་དེ་དག་དེ་ཁ་བ་ཡིན། འོ་ན་དེ་མོ་གི་རང་བཞིན་ཁ་ནང་ར་བྲོ་ཟེར། ཁ་ཁ་ཟེར་ནོ་དེ་རྒྱུ་མཚན་དེ་རེད། དེ་འཕྲོ་སྐོམ་ཚད་སྐྱེ་ཟེར། ད་སྐོམ་ཚད་ལས་ཀྱི་གཤེར་ཆ་དེ་དག་ཇེ་སོང་ན། ཚ་བའི་ནད་ཀྱི་ད་གཤེར་ཆ་དེ་དག་དེ་རིམ་པ་བཞིན་དུ་ཇེ་ཉུང་བ་སོང་ནོ་དབང་གིས་ད་སྐོམ་ཚད་དེ་སྐྱེ་གི་འདུག་ཨ། དེ་གི་ད་ལྕེ་དྲེག་སྐྱ་སེར་མཐུག་པོ་ཡོད་པ་ཟེར། ལྕེ་སེར་ཟེར་གོ་ནོ་ལྕེ་ཡི་ཐོག་ད་སེར་བོ་ར་ཡིན་ནི་མ་རེད། ད་གཙོ་བོ་ཆི་ཟིག་ན་ད་སྐྱ་སེར་འདྲ་འདྲ་དེ་མོ། ལྕེ་གི་ཐོག་ཅིག་སྐྱ་བོ་ཡང་ནི་ཅིག་སེར་ཤས་ཆེ་ནི་དེ་མོ་ཡིན་ནི་ད་ལ་ཀ་མཐུག་པོ་ཟིག་གི་གཡོགས་བཏང་བ་ཟེར། ད་ནང་ཁོང་ན་ཚ་བ་ཡོད་བཏང་ན་ད་ལྕེ་ན་ར་ད་ཆགས་གི་འདུག་ནི། དེ་གི་མཁྲིས་ལྕེ་དམར་སེར་ཟིག་ཡིན་ཟེར། མཁྲིས་པ་གི་ལྕེ་དེ་དག་དམར་སེར་ཟིག་ཡིན་ཟེར། དེའི་སྐབས་དེ་ཐོན་དུས་སྣ་སྒོ་དང་མཆུ་ཏོ་སྐམ་པོ་ཆགས་པ་ཟེར། སྣ་སྒོ་ར་ད་མཆུ་ར་འདི་ཁ་ལ་ཅིག་ཆགས་གི་ད་ནད་པ་གི་སོར་མོ་གི་འབྲད་གི་འདུག་གོ་ཁ་ར་འདྲ་དེ་མོ་གི་ཉམས་སྐྱེ་གི་འདུག་ཟེར། དེ་དག་དེ་ནང་ན་མཁྲིས་པ་ཚ་བའི་ནད་དེ་ཤིན་ཏུ་འཁྲུགས་བཏང་ནོ་རྟགས་ཡིན་ཟེར། ད་གཟེར་ཟུག་གནས་གཅིག་ནས་སྦྲིད་ནས་གཏོང་བ་ཟེར། ད་གཟེར་ཟུག་དེ་མོ་ཡིན་ན་གནས་གཅིག་ཏུ་སྦྲིད་ནས་གནས་གཅིག་ནས་གཅིག་ཏུ་བ་གི་སྦྲིད་ལས། ད་གནས་གཅིག་ནས་གཅིག་ཏུ་ཟེར་གོ་ནོ་ཧ་ལ་ཚུར་གཡོ་སྐྱོད་ཤིན་ཏུ་ཡོད་བཏང་ན་རླུང་ཤས་ཆེ་སོང་ནི་རེད། དེ་འདི་མཁྲིས་པ་ཚ་བའི་ནད་ནི་རེད། རླུང་ཤས་དེ་འདྲ་མ་ཆེ་ན་གནས་གཅིག་ནས་ད་གཟེར་བ་ཤས་ཆེ་བསྡད་གཏོང་བ་ཟེར། གནས་གཅིག་ནས་ཟེར་གོ་ནོ་ད་ཧ་ལ་ཚུར་འཕོ་རྒྱུ་དེ་འདྲ་མེད། གང་ན་ན་ཟུག་ཡོད་ན་ན་ཟུག་ཁ་མ་ཐུབ་ནས་བསྡད་གཏོང་དགོས་ཟེར་ནོ་དེ་རེད། བསྡད་གཏོང་ནོ་རྒྱུ་མཚན་འདི་མཁྲིས་པ་ཡིན་ནོ་སྐྱོན་གོ། རླུང་ཡིན་ན་ཁ་རྩང་བྱེད་གོ་ལ་གནས་གཅིག་ནས་མི་འདུག་ཅིག་འཁོར་སྐྱོད་བྱེད་གཏོང་བ་ཟེར། མཚན་མོ་གཉིད་ཆུང་བ། མཚན་མོ་གཉིད་ཆུང་བ་ཟེར་གོ་ནོ། ད་སྲོག་རྩ་ར་མཁྲིས་པ་གི་རང་བཞིན་དེ་དག་དེ་ཚ་བ་ཤས་ཆེ་སོང་བའི་ཐ་ཚོ་ད་གཉིད་ཐུབ་ནི་མ་རེད། ད་རླུང་ལངས་བཏང་ན། རླུང་ལངས་བཏང་ན་རླུང་གིས་བཀྱགས་བཏང་ན་ནུབ་མོ་གཉིད་མི་ཐུབ་ནི་རེད། གཉིད་ཀྱི་ཡོང་ནི་མ་རེད་བྱུང་གི། ཉིན་དཀར་ཡང་གཉིད་ཆེ་ནི་རེད་དྲ། བྱུང་གི་ཡིན་ན་གཉིད་ནོ་མི་བདེ་ནི་རེད། དེ་ཆི་ཟིག་རེད་ཟེར་ན། ནུབ་མོ་བ་གི་དཔེ་འཇོག་རྒྱུ་ན་ཚ་གྲང་གཉིས་ཀྱི་ནང་གི་ཟླ་བའི་དུས་རེད་མོ། ཟླ་བ་བསིལ་བ་གི་རང་བཞིན་ལ། བསིལ་བ་གི་རང་བཞིན་ནི་རེད། དེ་རིང་ས་ཚོ་རླུང་ཙིག་གེ་ཟིག་འཁྱག་ཏོ་གི་རང་བཞིན་ནི། རླུང་གྲང་བ་ཡིན་ནི། གྲང་བ་དང་རྗེས་སུ་སོང་སོང་སོང་གི་ལུས་ན་ཚད་པ་ཡོད་ནི་རེད། རླུང་གི་ཙིག་གེ་ལངས་བཏང་ནོ་བ་གི་གཉིད་ཀྱི་མ་འོང་ནི། ཉིན་དཀར་ན་དྲོས་དགོས་ནི་རེད། དྲོས་བཏང་ན་ད་གཉིད་དགོས་ནི་རེད་དྲ། ཁྲག་ར་མཁྲིས་ཁུ་གཉིས་ཀ་དེ་དག་དེ་དབྱར་ཁ་ལྟ་བུ་ཟིག་ཡིན་ན་མེ་དང་ཉི་མ་གི་ནུས་པ་གིས་དྲོས་བཏང་ནོ་དབང་གིས། ཡང་མཁྲིས་པ་འཁྲུགས་ཁྱེར་སོང་། ཇི་ལྟ་བ་བཞིན་དུ་རང་གི་འདོད་འདོད་དུ་གཉིད་མི་ཐུབ་ནི་རེད་ཡ། ད་དོན་ལ་ནུབ་མོ་གཉིད་ཆུང་སོང་། གཉིད་ཀྱི་མི་འོང་ནི་རེད། ཉིན་དཀར་གཉིད་མི་ཐུབ་ནི། ད་དེ་མོ་ཟིག་མཁྲིས་པ་ཚ་བའི་ནད་དེ་བྱུང་ན། ཉིན་མོ་གཉིད་ཆེ་ནི་རེད། གཉིད་ཡོང་རྒྱུ་ཡོང་ནི་རེད་དྲ། གཉིད་མི་བདེ། གཉིད་མི་ཐུབ། དེ་མི་ཐུབ་ནོ་གི་རྒྱུ་མཚན་ཁྲག་མཁྲིས་བྲོས་བཏང་། ཕྱི་རོལ་ད་ཉིན་གུང་དང་མཚན་གུང་གི་སྐབས་སུ་ནད་གཞི་སྡུག་ཏུ་འགྲོ། ཉིན་གུང་མཚན་གུང་ཟེར་གོ་ནོ་ད་ཉི་མའི་གུང་ར་མཚན་གུང་གཉིས་ཀ་དྲོ་ཡིན་ནི་སྐབས་ཡིན་ནི་རེད། ཉིན་དཀར་ཡིན་ན་ད་ཉི་མ་ཤར་ད་ཅི་རེད། ཉི་མ་གུང་ཨ་ཐུར་གི་དྲོ་རེད། མཚན་མོ་ཡིན་ན་ར་ད་ཁོ་ཚོ་མཚན་མོ་ཁུ་གི་ཆ་ཆ་དེ་ཚ་གྲང་གི་དབྱེ་བ་འབྱེད་རྒྱུ་ན། གསར་དུ་བ་གི་སོ་མའི་ཉ་གོ་ནོ་དེ་བལྟས་ན། ད་ནུབ་མོ་ནམ་གུང་དེ་ད་ཁུ་གི་ལུས་ཁུ་གི་རང་བཞིན་དུ་ན་ད་མཚན་མོ་དུས་ཚོད་གི་ད་ཚ་བ་རྒྱས་པའི་སྐབས་ཡིན་ནི་རེད། ད་རང་གི་དྲོད་དེ་དག་དེ་ཤིན་ཏུ་ཆེ་ནོའི་སྐབས་ཡིན་ནི་རེད། དེ་གི་ད་ནམ་གུང་ཟེར་ནི་རེད། ནམ་གུང་ར་ཉིན་གུང་གཉིས་ཀ་ན་ཟུག་ལྡང་གོ་ནོ་གི་རྒྱུ་མཚན་ཁུ་གི་དུས་ཚོད། མཁྲིས་པ་ཁུ་གི་དུས་ཚོད། མཁྲིས་པ་ཁུ་གི་དུས་ཚོད་ཆི་གེ་ཡིན་ཟེར་ན། འོ་ད་ལུས་གི་དྲོད་འདི་དག་འདི་ཤས་ཆེ་རི་ཐ་ཚོ་ཁུ་གི་ད་ནད་དེ་དག་སྟོབས་ཤུགས་ཇེ་ཆེ་གྱུར་ནི་རེད། དེ་གི་ད་ལུས་གི་ཉིན་མཚན་གི་དབང་དུ་བཏང་ན་ཉིན་དཀར་གི་ཉི་མ་གུང་ར་ནུབ་མོ་གི་ནམ་གུང་དེ་དག་དེ་ཁུ་གི་དུས་ཚོད་ནོ་གི་ཇེ་སྡུག་ག་གྱུར་ཟེར་ནོ་ད་དེ་རེད། དེ་གི་ད་དུང་ནད་པ་ཁ་ཤས་ལ་གློ་ལངས་ནས་ལུད་པ་དམར་སེར་ཐོན་པ། ཁྲག་མཁྲིས་འཁྲུ་སྐྱུག་བྱེད་པ་སོགས་ཀྱི་མངོན་ཚུལ་ཡོད་ཟེར་གོ། དེ་འཕྲོ་གི་ད་ད་དུང་ནད་པ་ཁ་ཤས། ནད་པ་ཁ་ཤས་ཟེར་གོ་རྒྱུའི་རྒྱུ་མཚན་ཆི་ཟིག་རེད་ཟེར་ན། ད་ཚད་པ་དེ་གློ་གི་སྟེང་སོང་བས་ད་གློ་ཚ་འགྱོ་གི་ཁ་འདྲ་འདྲ། ཡང་ན་གློ་ཚ་མིན་ཀྱང་ར་གློ་དེ་ད་ཚ་བ་ཅུང་ཟད་ཟིག་རྒྱས་ད་ཁ་འདྲ། དེ་མོ་ཡིན་ན་ད་གློ་ཚ་ཟེར་གོ་ནོ་དེ་ཚ་བའི་ཁྱད་པར་རེད་གོ། ཚ་བ་སྟོབས་ཆེན་དེ་དག་གློ་ཐོག་ག་སོང་ས་ཚོ་ཡང་གློ་ཚ་ཟེར་ན་གློ་ཚད་ཟེར། ད་དེ་མྱུར་མོ་བདག་མ་ཡིན་ས་ཚོ་དེ་སྲོག་གི་ཉེན་ཁ་ཆེ་གི། ད་རང་ཁའི་ཚ་བ་ཁོང་ན་ནས་ནི་དེ་མོ་ཟིག་ཡིན་ན་ར། ད་གློ་བ་དེ་ཤས་ཆེ་ཡིན་འགྲོ་ད་ནི་དེ་མོ་ཟིག་ཡིན་ན། གློ་ལངས་ཟེར། གློ་ལངས་ཟེར་གོ་ནོ་འདི་ལུད་རྒྱུ་མང་ང་སོང་གི་ཟེར། ལུད་རྒྱུ་མང་ང་སོང་ནས་པ་ཐོན་དེ་ཡིན་གི་ཞིག་ར། ལུད་པ་དམར་སེར་དེ་མོ་ཕྱི་ཚོ་ཐོན་ན་ཟེར། ལུད་པ་དམར་སེར་ཐོན་ན་ཟེར། དེའི་འཕྲོ་གི་ད་ནད་པ་དེ་ལུ་གི་ལུ་གི་སོང་གི་ད་འུ་གི་སྐྱུག་རྒྱུ་ཡོང་དེ་མོ་ཡིན་ནས། སྐྱུག་དེ་མོ་ཡིན་ན། ཁྲག་མཁྲིས་རང་བཞིན་དུ་སྐྱེ་ཟེར། ད་དམར་སེར་འདི་འདྲ་དེ་མོ་བ་གི་སྐྱུག་གཏོང་ཁ་འདྲ་འདྲ། འགྲམ་གཏོང་ནོ་བང་གཏོང་གཏོང་རྒྱུ་ན་མདོག་དམར་སེར་ཡིན་ཁ་འདྲ་དེ་མོ་ཡིན་ནས་ད་ཁི་གེ་སྐྱུག་རྒྱུ་ཡོད་ཟེར། དེ་ཡིན་དུས་ད་ཚོ་འདི་ད་འདི་རླུང་མཁྲིས་བད་ཀན་གསུམ་གྱི་ཡ་གཅིག་གི་མཁྲིས་པ་གི་ནད་རྟགས་ཙམ་ཟིག་འདི་མོ་ཟིག་ཡིན་དུ་ཟེར་ན། ད་སྤྱིར་བཏང་གི་མཁྲིས་པ་གི་ནད་རྟགས་དེ་དག་དེ་ཕལ་ཆེར་25་དེ་མོ་ཟིག་ད་འདི་གཞུང་ལུགས་ཆེ་སོ་ན་དེ་དྲངས་ཡོད་ན། དཔེ་འཇོག་རྒྱུ་ན་མཁྲིས་པ་གི་ནད་བྱུང་དང་ད་མིག་སྤྲིན་སེར་བ། ངོ་གདོང་སེར་བ། པགས་པ་སེར་བ། ཆུ་མདོག་སེར་བ། ལྟོ་བ་བྱི་བ། མཁྲིས་པ་འཁྲུ་བ། མཁྲིས་པ་སྐྱུག་པ། མཁྲིས་པ་ཟ་འཕྲུག་ལངས་པ། མཁྲིས་པ་ཚ་བ། ལྷག་པར་དུ་སྐོམ་དད་ཆེ་བ། འཕར་རྩ་དེ་གྲུམ་པ། ཆུ་གི་རླངས་པ་ཆེ་བ། ཆུ་ཟེར་གོ་ནོ་དེ་དྲི་ཆུ་རེད། དྲི་ཆུ་གི་རླངས་པ་ཆེ་བ། ཁུ་གི་རང་བཞིན་ནང་ནོ་ཀུ་ཡ་མཐུག་པ། ཁུ་གི་ཁ་ཁ་བ། ལུས་ཚ་བ། གཉིད་ཆུང་བ། བཤང་བ་སེར་བོ་གྱུར་བ། གཅིག་གི་དྲོད་ཟས་གནོད་ནི། མཁྲིས་པ་གྲང་བ་སྐོམ་དད་ཆུང་ནི། རྩ་དལ་ནི། དཔེ་འཇོག་རྒྱུ་ན་རླངས་པ་ཆུང་ནི། མཁྲིས་པ་གྲང་བའི་ནད་དེ་ཟེར་གོ་ནོ་རེད་གོ། ཀུ་ཡ་སྲབ་པ། ལུས་གྲང་བ། བསིལ་ཟས་འདོད་པ། མེ་དྲོད་ཆུང་བ། བཤང་བ་དཀར་བ། བཅས་བསྡོམས་པས་དྲིལ་བས་25་ཟེར། ད་སྤྱིར་བཏང་གི་མཁྲིས་པ་ཙམ་ཟིག་གི་ནད་རྟགས་འདི་མོ་དེ་མོ་ཟིག་རེད། ཁ་རྩང་རླུང་གི་སྐབས་ཅི་དེ་གའི་རྒྱས་བཤད་མེད་དུ། ད་རླུང་ཁི་གེ་ད་སྤྱིར་བཏང་གི་41་ཡོད་གི། ཁི་གི་ན་ལུགས་འདི་དེ། ད་མཁྲིས་པ་གི་འདི་ནད་རྟགས་འདི་རོ་འདི་སྐབས་འདི། 25 ནི་དེ་མོ་ཟིག་རེད། ད་འདི་མོ་ཡིན་ནི་རྟགས་དེ་དག་དེ་རིམ་པ་བཞིན་དུ་བརྟག་གི་འགྱོ་རྒྱུ་ན། ད་ནད་དེ་ཅིག་ཐག་གི་མི་ཆོད་ནི་དེ་མོ་ད་ཆི་ཟིག་ད་ཤོར་ནི་མ་རེད། དེ་གི་ནད་ངོས་ཟིན་འགྱོ་ནི། ནད་ངོས་ཟིན་འགྱོ་ད་ཅི་ནས་ཀྱང་གལ་ཆེ། སྨན་པ་ཟིག་ཡིན་དང་ཕྱིན་ཆད་ནད་ངོས་མ་ཟིན་ན་རང་སྨན་ལ་བརྩི་དོན་ནོ་དེ་དོན་མེད་ནི་རེད། གཙོ་བོ་བ་གི་ཁི་གི་གསོ་བྱ་གི་ཡུལ་གི་ནད་དེ་ཆི་ཟིག་ཡིན་དེ་ལག་མཐིལ་བླངས་འདྲ་དེ་མོ་ཟིག་གི་ལོག་སོང་ན། ད་སྨན་ཆི་ཟིག་སྦྱོར་དགོས་ན་ད་ཁི་གི་སྨན་པ་གི་དེ་གི་དེ་གི་སོང་ན་ཆོག་དེ་མོ་ཟིག་ནི། དེ་གི་སྤྱིར་མྱིང་ང་གཞི་རྟགས་གསོ་བ་གསུམ་ཟེར་ནི་རེད། ད་གཞི་རྟགས་གསོ་བ་གསུམ་ཟེར། ད་ངེས་བཟུང་རྟགས་འདི་ལ་བརྟེན་ནས་བཞག་བཏང་ཡིན་ད། འོ་ད་ཁི་གི་གཞི་གི་ན་ལུགས་ར་ནད་གི་བབ་དེ་དག་ཆི་མོ་ཟིག་ཡིན་ན་ཐག་གི་ཆོད་ནོ་འཕྲོ་གི་ད། ད་ཁི་གི་ཅིག་ག་བཤད་རྒྱུ་གཙོ་བོ་དེ་མོ་ཟིག་རེད། དེ་གི་ད་གསོ་རིག་གི་གཞུང་གི་ད་གཞི་རྟགས་གསོ་བ་གསུམ་ཟེར་གྲགས་ཆེ་གི་ནོ་རྒྱུ་མཚན་དེ། དེ་གི་ད་མཁྲིས་པ་གི་ནད་རྟགས་ཙམ་པོ་དེ་མོ་ཟིག་རེད། དེའི་འཕྲོ་གི་འདི་ན་ཕན་གནོད་ཀྱི་ཁྱད་པར་ཟེར་གོ་གི། ཕན་གནོད་ཀྱི་ཁྱད་པར་འདི་གོ་ནི་ཟས་སྤྱོད་སྨན་དཔྱད་བཞི་བོའི་རིགས་ཀྱིས་ཕན་ཉམས་བྱེད་པ་དང་། དྲོ་བའི་རིགས་ཀྱིས་སྡུག་ཏུ་འགྲོ་བ་དེ་ནི་མཁྲིས་པ་ཚ་བའི་ནད་ཀྱི་རྟགས་ཡིན་པ་བྱས་པ་རེད་ཟེར་གོ་གི། ནི་བསྡུས་བཏང་ནི་རེད་གོ། ད་འདི་སྨན་དཔྱད་ཟས་སྤྱོད་བཞི་བོ་དེ་དག་དེ་བསིལ་བོའི་རིགས། ཤིན་ཏུ་བསིལ་བའི་རིགས་དེ་དག་དེ་ནད་པ་དེ་བསྟེན་ན་ཕན་གི་ན། ཡང་ན་ཟས་སྤྱོད་སྨན་དཔྱད་བཞི་ཀ་དྲོད་ཕྱོགས་ནས་བསྟེན་ན་ཕན་གི། དེ་དག་དེ་ད་སྨན་པ་གིས་བརྟག་དགོས་ཟེར་ནི་རེད། འདི་མྱིང་ད་གསོ་རིག་གི་གཞུང་ནས་མེ་བཞི་ཆུ་བཞི་ཟེར་ནི་རེད། ཆུ་བཞི་ཟེར་གོ་ནོ་ད་ཟས་སྤྱོད་སྨན་དཔྱད་བཞི་ཀ་བསིལ་ཕྱོགས་ར་གྲང་བའི་ཕྱོགས་དེ་ནས་བསྟེན་བཏང་ན་དེ་མྱིང་ང་ཆུ་བཞི་ཟེར་བཤད་བཏང་ནི། གཅིག་གོ་ཡང་ཟས་སྤྱོད་སྨན་དཔྱད་བཞི་ཀ་ཡང་དྲོད་ཕྱོགས་ནས་བསྟེན་བཏང་ན་མེ་བཞི་ཟེར་བཤད་ནི་རེད། ད་གྲང་བའི་ནད་བྱུང་ནི་དེ་མོ་ཟིག་ག་མེ་བཞི་བསྟེན་དགོས་ནི་རེད། ཚ་བའི་ནད་བྱུང་ནི་དེ་མོ་ཟིག་ག་གཉེན་པོ་ཆུ་བཞི་བསྟེན་དགོས་ནི་རེད། དེས་ན་སྐབས་འདི་ནས་བཞི་བོ་རིགས་གཅིག་གོ་མི་བསྟེན་ན་ར། ད་སྨན་པ་གིས་ར་ཚོད་ལྟ་ཡེད་ནས་ནད་དེ་ད་ཁི་གི་རྒྱུས་མ་ལོན་ན་ད། ད་རེས་ད་འདི་དང་འདི་ལྟ་བུ་ཟིག་བྱུང་ན། ད་ཚ་བའི་ནད་ཅིག་ཡིན་ན་བསིལ་བའི་ཟས་ཟ་གི་ཞིག་བསིལ་བའི་སྐོམ་འཐུང་གི་ཞིག་ན་ཆད་གི། དེ་ཇེ་བཙོག་ག་འགྱོ་གི་མི་འགྱོ་གི་དེ་དེ་ཇེ་བཙོག་ག་འགྱོ་གི་དེ་ས་ཚོ་འགྲིག་གོ་ནི་མ་རེད། ཇེ་བཙོག་ག་མི་འགྱོ་ཇེ་ཧྲ་འགྱོ་གི་དེ་ས་ཚོ་ལ་ཀ་ཁི་གོ་ནི་རེད། དེ་ཧ་ར་ཇེ་ཧྲ་ཡེ་གི་ཡེ་གི་སོང་ན་ད་ནད་པ་གི་དེ་ནད་གི་རང་བཞིན་འདྲ་ནད་གི་རྣམ་འགྱུར་ཇི་ལྟ་བ་བཞིན་དུ་ཁི་གི་ཤེས་ཐུབ་བ་ཟེར་གོ་ནི། དེ་གི་འདི་ད་གོམས་པའི་སྒོ་ནས་བརྟག་པ་ཡིན་རྒྱུ་དེ་མོ་ཟིག་སོང་ནི་རེད་ན། ཁི་གི་མྱིང་ང་ད་ཕན་གནོད་ཀྱི་ཁྱད་པར་ཟེར་གོ་ག་ཡིན་རྒྱུ་འདི་བརྟག་ཐབས་ཀྱི་སྐབས་རེད། ཕན་གནོད་ཀྱི་ཁྱད་པར་ཟེར་གོ་ནོ། སྨན་གང་འཐུང་བཏང་ན་ཕན་ཉམས་བྱེད་གི། གང་འཐུང་བཏང་ན་མི་ཕན་གི། ད་ཟས་དང་སྐོམ་གཉིས་ཀ་ད་བཤད་ནོ་དེ་རེད། དེར་ཁ་ནོ་ཡིན་རྒྱུ་མཐའ་གཅིག་ཏུ་བ་གི་ཆི་ཟེར་གོ་ནི་རེད། ནད་གི་གཉེན་པོ་ཡིན་ཐུག་བཤད་ནི་མ་རེད་གོ། ད་སྨན་པ་གི་ཁི་གི་བརྟག་དཔྱད་པོ་རེད་ཡ། འདི་དང་འདི་ལྟ་བུ་ཟིག་ད་ཁྱོས་ཉི་མ་དེ་རིང་ནངས་ཀ་གཉིས་ཀ་ཁྱོས་འདི་མོ་ཟིག་འཐུང་ར། དེ་འཕྲོ་ངས་ཁྱོད་འོར་གི་སྨན་ཟིག་གོ་སྒྲིག་ཟེར་དགོས་ཀྱི་བུ། རྒྱུ་མཚན་དེ་སྨན་པ་ཐབས་མཁས་ཡིན་ནི་རེད། ད་བརྟག་གོ་ནི་གནས་སྐབས་རེད། ངས་འདི་མོ་འདི་མོ་ཟིག་བྱས་ནས་ད་ཇེ་བཟང་འགྱོ་གི་ན་ཇེ་བཙོག་འགྱོ་གི་ན་ཆི་ཟིག་ཡེད་གི། དེ་ཚོད་ལྟ་ཡེད་དེ་དང་ད་འོར་གི་ཁི་གི་གཉེན་པོ་ངོ་མ་ད་གཞུག་ནས་ད་ཁི་གི་མུ་མཐུད་དུ་འཐུང་གི་བཅུག་རྒྱུ། ཁི་གི་དེ་མོ་ཟིག་དེས་ན་ནི་འདི་ལ་ཕན་གནོད་ཀྱི་ཁྱད་པར་ཟེར་གོ་ནོ་ཡིན་རྒྱུ་དེ་རེད། ཟས་སྤྱོད་སྨན་དཔྱད་བཞི་ཀ་སྤྱི་སྡོམ་མ་སྤྱི་སྡོམ་བཏང་ན་ད་སྒྲོམ་ཆེ་ནི་རེད། དེ་བཞི་ཀ་གི་ད་ཕན་གི་ན་གནོད་གི་དེ་བརྟག་རྒྱུ་ཡིན་དེ་ཟེར་ནི་རེད། ཟས་སྤྱོད་སྨན་དཔྱད་བཞི་ཀ་ཟེར་ན་སྒྲོམ་ཆེ་ནི་རེད་གོ། དེའི་ནང་དེང་སང་ཡིན་ན་དེང་རབས་ཀྱི་གསོ་རིག་གི་གཞུང་ཕལ་ཆེར་ནང་འདུ་ནི་རེད། ཕལ་ཆེར་ཟེར་གོ་ནོ་ད་ཧ་ཅང་ཡོངས་རྫོགས་འདུ་ནི་རེད། མི་འདུ་ས་གཅིག་ར་ཡོད་ནི་མ་རེད། དེ་གི་དེའི་སྐོར་ནས་ཞིག་གི་རང་གི་ད་བོད་སྨན་ཁོ་ན་ལག་ལེན་ཡེད་གོ་ནི་ཟིག་གི་ཡང་བྱེད་ཐབས་གང་ཟིག་ཡིན་ན་དེའི་ནང་མ་འདུས་ནི་ཟིག་ཡོད་ནི་མ་རེད། ད་སྤྱོད་ལམ་ཟེར་གོ་ནོ་ནད་པ་གི་འགྲོ་ལུགས་འདུག་སྟངས་རེད། དེ་གཅིག་རེད། དེ་འཕྲོ་གི་ད་ཟ་མ་ད་ཤེས་ནོ་ར་ནི་བཟའ་བ་རིགས་སུ་གྱུར་བ་དེ་རེད། བཏུང་བ་ཟེར་གོ་ནོ་འཐུང་རྒྱུ་རིགས་སུ་གྱུར་བ་རེད། དེར་ཀའི་བཟའ་བཏུང་གཉིས་ཀ་རེད། དེ་འཕྲོ་གི་ད་སྨན་འཐུང་རྒྱུ་ཞི་བྱེད་གི་སྨན་ན་ཆི་གི་སྦྱོང་བྱེད་གི་སྨན་ན་ཆི་གི། དེར་ཀའི་ཚོད་ལྟ་རྒྱུ། ད་ཐང་ཞེ་རི་སྨན་མར་འབྲས་ཀི་ཟེར་རྒྱུ། ད་ཡིན་རྒྱུ་ལྔ་གི་ནང་འདུ་ནི་ར། སྨན་ལྔ་ཟེར་ནོ། དེའི་ནང་འདུ་ནི་ར། ཡིན་རྒྱུ་སྡེ་ཚན་བརྒྱད་ཞེས་པ་འདྲ་ལྔ་གི་ནང་འདུ། དེར་ཀའི་བསིལ་ཕྱོགས་ར་དྲོད་ཕྱོགས་གང་ནས་བལྟས་ན་འཕྲོད་མི་འཕྲོད་དེ་དག་དེ་སྨན་པ་གི་གོམས་བཏང་ནོ་འཕྲོ་གི་ད་ད་གཟོད་ཁི་གི་ནད་གི་དངོས་ཀྱི་གཉེན་པོ་བསྟེན་རྒྱུ་ཡིན། དེ་གི་དབང་གིས་ད་ཕན་གནོད་ཀྱི་ཁྱད་པར་བརྟག་པ་ཟེར་གྱི་པོ་དེ་རེད། ད་འདིའི་མན་ཆད་གི་ད་མཁྲིས་པ་ཚ་བའི་ནད་དེ་དང་དེ་ལྟ་བུ་བྱུང་བཏང་ན་ཆི་བྱ་དགོས་ནི་རེད་ཟེར་ན། ད་བཅོས་ཐབས་ཟེར་གྱི་རེད། བཅོས་ཐབས་ཀྱི་སྐོར་འདི་གཞུང་ལུགས་ཆེ་སོ་ཡིན་གྱི་ན་དང་པོ་བ་གི་ཚིག་གོ་ན་སྨན་གི་བཅོས། དེའི་སྨན་གི་འཕྲོ་གི་ད་ཆི་བྱ་དགོས་ཟེར་ན། ད་དེའི་སྤྱོད་ལམ་གི་བཅོས། དེའི་འཕྲོ་གི་ད་དཔྱད་གི་བཅོས། ཟས་སྤྱོད། དེའི་འཕྲོ་གི་ད་སྨན་དཔྱད་ཁི་ཆོ་བཞི་བོ་གི་བྱ་དགོས། རིམ་པ་བཞིན་དུ་བྱ་དགོས། ད་རིམ་པ་བཞིན་དུ་བྱ་དུས་ས་ཚོ་ནད་གི་བབ་བ་བལྟས་ནི་རེད། ལ་ལ་ཟིག་དཔེ་བཞག་རྒྱུ་ན་རྨས་སྐྱོན་བྱུང་ན་ག་དེ་མོ་ཟིག་ཡིན་ན་ད་མགོ་མ་ནས་དཔྱད་གི་བྱ་དགོས་ཐུག་ནི། དེ་མ་བྱས་ད་དཔེ་བཞག་རྒྱུ་ན་རྐང་ལག་ར་དེ་ཆག་སྐྱོན་བྱུང་ན་དེ་མོ་ཟིག་ཡིན་ན་དཔྱད་བདེ་རུང་། ད་དཔྱད་སོང་སྨན་ཁང་ནང་སོང་ན་ད་དེ་གཏུབ་དགོས་ས་རུས་པ་དེ་མོ་དེ་གཏུབ་དགོས་ས་ཡིན་ན་གཏུབ་དགོས་རྒྱུ། གཏུབ་མི་དགོས་ས་ཕྱིར་ར་གི་སྦྱོར་དགོས་ཟིག་ན་སྦྱོར། དེ་ཤེས་ད་གི་རྩུབ་དཔྱད་གི་བྱ་དགོས་ག། རྩུབ་དཔྱད་ཟེར་ནོ་ད་ན་ཟུག་མི་བཟོད་པ་དེ་དག་དེ་ཡིན་གི། གཟི་རྒྱ་ཡིན་དུ་མེད་གི་ཟིག་གི་ནི་མོ། ད་ན་ཟུག་མི་བཟོད་པ་ཉམས་སུ་ལེན་དགོས་གི་མོ། ཞིག་གི་ད་དེ་ནད་པ་ར་སྐབས་ལས་གི་ཟིག་གོ་ནི་རེད། སྨན་པ་ར་སྐབས་ལས་གི་ཟིག་གོ་གི། རྩུབ་དཔྱད་ཟེར་ནི་རེད། དེ་ཟས་སྤྱོད་སྨན་དཔྱད་ནི་དཔྱད་གི་རྒྱབ་རེད། ད་དེང་རབས་གི་འདིའི་ལག་ལེན་ཡེད་གོ་ནོ་ཚང་མ་ཅིག་བོད་མིའི་ནང་བསྡུས་ན་དཔྱད་དེ། ད་དཔྱད་གི་བྱས་ནི། དེའི་འཕྲོ་གི་ཡིན་གི་ཡིན་གི་སྨན་གི་བྱ་རྒྱུ་རེད། ད་ནང་ཁུལ་རྒྱབ་ད་ཕྱི་གླིང་བ་ཡིན་ན་དེ་རང་ཅག་གི་ད་དེ་གི་ད་ཅིག་སྨན་མར་འདི་འདྲ་བྱིན། དེ་འཕྲོ་གི་ད་ཁི་གི་ངེས་རྙིང་གི་སྨན་དེ་བྱིན། དེ་ཡིན་ན་ ད་རིམ་པ་བཞིན་དུ་ད་སྨན་གི་བཅོས་ནི་རེད་མོ། ད་དེ་ན་མགོ་མ་ནས་ཕྱིར་སོང་། དེ་འཕྲོ་གི་སྨན་གི། དེའི་ཁ་ཕྱོགས་ར་ཟས་གི་བཅོས་ནི་རེད། ཟས་ར་དེ་གི་སྤང་བླང་ཟིག་མ་ཡེད་ན་མཐའ་གཅིག་ཏུ་བ་གི་འདོན་འདོད་པོ་དེ་གི་དེ་ལས་དེའི་སྐབས་དེའི་རྨ་ཁ་ར་དེ་ཕྱིར་ར་ཟས་སྐྱོན་བྱུང་རྒྱུ་དེ་ཚོགས་དེ་ཡང་ཅིག་ཕན་གནོད་མང་ང་བྱུང་རྒྱུ་རེད་མོ། དེ་གི་ཟས་གི་སྤང་བླང་དེ་དེའི་འཕྲོ་མོ་རེད། དེའི་འཕྲོ་གི་ད་སྤྱོད་ལམ་ད་བཤད་མི་དགོས། ནད་པ་ཁི་གི་བསྟེན་དགོས་དང་ནི་རེད། ཁི་གི་སྤྱོད་ལམ་དྲག་དང་མེད་ན་ད་ཆག་སྐྱོན་བྱུང་ད་ནི་དེ་མོ་ཟིག་ཡིན་ན་ད་སྤྱོད་ལམ་དྲག་པོ་ཟིག་མཛད་ནི་ར་མ་ད་མཛད་རེ་ན་ར་འགྱོ་ནི་མ། སྤྱོད་ལམ་དྲག་པོ་ཟིག་ཧ་ལི་ལ་སོགས་ཚུར་ར་འགུལ་སྐྱོད་ཡོད་དུས་ཐ་ཚོ་ར་ཁི་གི་གང་ཟིག་ག་སེམས་ཆུང་དགོས་གི། ད་སྤྱོད་ལམ་གི་ལ་ཀར། དེ་ན་ད་ཟས་སྤྱོད་སྨན་དཔྱད་བཞི་གི་བཅོས་ཀ་བྱ་དགོས་རི་ཐ་ཚོ་ཡིན། ནད་པ་གི་ནད་གི་བབ་སྟོབས་ཆེ་ཆུང་དེ་བལྟས་ཏེ་དང་གོ་རིམ་བསྒྲིགས་བཏང་ངས་ད་རེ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 ་ནས་བཤད་ཀྱི་རེད་དྲ། འདི་ནས་ན་ཆུ་ཁྲིག་འདིའི་ངོ་ནས་ཧྲིལ་ནས་བཞག་ཆོག་གི། ཧྲིལ་ནས་བཞག་བཏང་ན་ཁི་གོ་རིམ་ལྟར་དུ་སོང་ན། དང་པོ་ཆུ་སེར་སྐོར་གྲང་ཟེར། ད་འདི་ཚ་བའི་ནད་ཡིན་ནོ་སྟབས་ཀྱིས་རེད། ཚ་བའི་ནད་ཡིན་ན་ཆུ་སེར་སྐོར་གྲང་དེ་ཐོངས་ཟེར། ཆུ་སེར་སྐོར་གྲང་ཟེར་གྱི་པོ་སྔོན་ན་ཡིན་ན་བོད་ཁ་བ་ཅན་གི་ས་གཙང་བ་ཟེར་གོ་ནི། གནམ་གཤིས་དྭངས་བ་ཟེར་གོ་ནི། དེ་གི་ད་ཆུ་གཙང་མ་ར་ད་གངས་རི་ལས་བྱུང་ནོ་གངས་ཆུ་ར། རྫ་རི་ནས་བྱུང་ནོ་རྫ་ཆུ་བསིལ་མ། ཤིན་ཏུ་ནང་ན་བ་གི་ཟེར་གོ་ནོ། དེང་སང་གི་གཞན་གི་བཤད་གོ་ནོ་འབུ་ཕྲ་ཟེར་གྱི་ནི་འདྲ། དེ་མོ་གི་དྲི་མ་མེད་ནོ་དེ་མོ་ཡིན་བཏང་ན་འཐུང་བཏང་ཆོག་གོ་ནི་འདྲ། དེང་སང་ཡིན་ན་ཕྱི་ཚུལ་གི་འབྱུང་བ་མེ་ཆུ་རླུང་གསུམ་ཤིན་ཏུ་འཁྲུག་ཆེ་ནོ་སྟབས་ཀྱིས། ཆུ་གཙང་མ་མེད་གི་ཟེར། ཆུ་གཙང་མ་མེད་ན་ད་སྐོལ་གྲང་ཧྲ་གི་ཟེར། ད་ཆུ་སྐོལ་བཏང་ངས་འཁྱག་གི་ཟེར་ནོ། ད་དེ་གི་འཐུང་ན་ད་དེ་མཁྲིས་པ་ཚ་བའི་ནད་འདི་ཧྲ་གི་ཟེར་གྱི་བོ་དེ་རེད། དེ་རུ་ད་བ་ཕྱུགས་དང་རའི་ཞོ་དང་དར་བ་ཧྲ་གི་ཟེར། དེ་བ་ཟེར་གོ་ནོ་བ་ལང་རེད། བ་ལང་གི་རིགས་ར་ར་མ་གི་རིགས། དེ་གི་ད་ཞོ་དང་དར་བ་ལ་སོགས་བསྟེན་དགོས་ཟེར་ཏེ། ད་འདི་འབྲི་གི་ཞོ་ར་འབྲི་གི་འོ་མ་དང་། བ་ལང་གི་ཞོ་ར་བ་ལང་གི་འོ་མ། དེ་འདྲ་བ་མཛོ་མོ་ལ་སོགས་པ་འདི་རིགས་མི་གཅིག་གི། གཙོ་བོ་ཆི་ཟིག་རེད་ན་ད་ཆུ་ཡི་ད་རགས་མོ་ཡི་བཤད་ཀྱི་ན། སྣུམ་པ་དང་ཤིན་ཏུ་སྣུམ་པ་གི་ཁྱད་པར་རོ། དེའི་འཕྲོ་གི་ད་ཁི་ཚོ་ལུས་གི་རང་བཞིན་དུ་མི་གཅིག་ནོ་གི་དེའི་སྟེང་གི་ཐོན་ནོ་གི་བཅུད་དུ་མི་འདྲ་ནི། དེ་གི་ད་མཁྲིས་པ་ཚ་བའི་ནད་འདི་དག་འདི། ད་བ་ལང་ར་ར་མ་གི་སྟེང་ནས་ཐོན་ནོ་གི་ད་དེའི་དར་བ། ཞོ་ར་དར་བ་དེ་དག་དེ་ཡིད་ཤིང་འཚམ་པ་ཡིན་ཟེར་གྱི་རེད་བོ། དེ་མིན་ཚེ་དེའི་སྟེང་ནས་ཐོན་ནོ་གི་མར་གསར་བ། མར་རྙིང་སོང་ན། ཁ་རྩང་བཤད་ནོ་དེ་རེད། མར་རྙིང་གི་རྙིང་གི་ད་ཁི་གི་ནང་ན་ཆི་ཟེར་གོ་ནོ། མར་རྙིང་ནོ་ཨ་ཡོ་བ་ནང་ན་ཆུ་འདྲེས་ནོ་ཟེར་གོ་ནོ། ཆུ་གི་རང་བཞིན་གཤེར་བའི་རང་བཞིན་དེ་དག་དེ་ཐག་གི་ཐག་ནོ། དྲོད་གི་དབང་གིས་ཐག་གི་འགྱོ་གི་ཐག་ནོ། ད་མར་ཁི་གི་རང་བཞིན་སྣུམ་ནོ་དེ་དག་དེ་ཁི་གི་ནུས་པ་གཅིག་ཏུ་སྒྲིལ་འགྱོ་གི་ནོ། ནུས་པ་གཅིག་ཏུ་སྒྲིལ་སོང་ན་ཧ་ཁི་གི་རྫས་འདྲེས་ནོ་འགྱུར་ཡེ་སོང་ནོ་ཨ་ཡོ་བ། ནུས་པ་ཚ་བ་ར་ལོག་གི་ཐག་ནོ། རོ་ར་ཚ་བ་ལོག་གོ་ནི། ནུས་པ་ར་ཚ་བ་ལོག་གོ་ནི། དེ་དབང་གིས་རྙིང་བ་ཟ་མི་ཉན་ནོ་རྒྱུ་མཚན་དེ་རེད། ད་འདི་ནས་གསར་བ་ཟ་དགོས་ན། གསར་བ་ཡིན་ན་དེ་འདྲ་རྙིང་བ་འདྲ་ཟིག་ཡིན་ས་འགྱོ་ནི་མ་རེད། ཤ་ཟིག་ག་འཇོག་རྒྱུ་ན་ད་ལུག་ཤ་བྱི་རོང་གི་ཤ་གསར་བ་དེ་ནད་པ་ཟིག་གིས་ཟོས་ན་དེའི་རྩ་བ་ནས་གནོད་ནི་མ་རེད། ལུག་ཤ་དེ་ལོ་ཟླ་འགོར་གི་ཤ་འཐུང་ན་དེའི་རོ་ནུས་དེ་དག་འགྱུར་ད་ནི་རེད། དེ་འོག་གི་ནད་པ་དེ་ཟ་རུང་གི་ནད་པ་ཟིག་གིས་ཟོས་ན་ར་ད་ཅིག་གསར་བ་འདྲ་འདྲ་ཟིག་རྩ་བ་ནས་ཡིན་ནི་མ་རེད། དེ་གི་ད་འདིའི་ཟས་རིགས་སྐབས་འདི་འོག་གི་ཆེ་འདི་མན་ཆད་ཁི་གི་རྐྱང་བ་ནས་ཅིག་བཤད་དགོས་ར། སྤྱིར་བཏང་གི་ཟས་རིགས་ཟ་ཉན་མི་ཉན་འདི་དག་འདི་བོད་སྨན་གྱི་གཞུང་ནས་གལ་ཆེ་ནི་རེད། ཁ་རྩང་བཤད་ནོ་དེ་ཡིན། ཟས་སྨན་གཉིས་ཀ་ཡིན་རྒྱུ་གཅིག་ར་གཅིག་ཡིན་ནི་རེད། མང་ཉུང་ཟིག་གི་ཁྱད་པར་རེད། དེས་ན་ད་སྨན་ནི་འདི་འཐུང་བཏང་ཆོག་གི་ག་འཐུང་བཏང་མི་ཆོག་གི་ཟེར་ནས་དེ་མོ་ཟེར་རྒྱུ་ཟིག་ཡོད་དགོས་ན། བཟའ་བ་དང་བཏུང་བ་ར་འདི་འཐུང་བཏང་ཆོག་ག་འདི་མི་འཐུང་ཟེར་རྒྱུ་ཟིག་ཡོད་དགོས་ནི་རེད་དྲ། སྨན་པའི་བསླབ་བྱ་གཏོང་ཁ་མི་ཉན་གི། ནད་པ་གིས་སྨན་པ་གི་ཁ་མི་ལེན་ན་གང་བྱུང་བྱུང་ཟ་གི་བསྡད་ན། ད་ཁྱོད་ནད་པ་གི་ཆ་ནས་ཁྱོད་སྒོར་མོ་གི་འགྲོ་གྲོན་ཇེ་ཆེ་བཏང་བཏང་ནོ་དེ་ཡིན་ནི་རེད། སྨན་པ་གི་ཆ་ནས་སྨན་ཆུད་ཟོས་བཏང་བཏང་ནོ་དེ་རེད། ད་ནད་པ་ཇེ་ཆེ་བྱུང་ནི་མ་རེད། དེ་གི་འདི་དེ་འདོར་ལེན་ཁྱོད་ད་ཅི་ནས་ཀྱང་གལ་ཆེ་ནི་རེད། ཁྱད་པར་དུ་བ་གི་ལོངས་སྤྱོད་གོ་ནོ་བཟའ་བཏུང་འདི་དག་འདི། ད་དེང་སང་ན་ཟས་གི་རིགས་དེ་མོ་དེ་བ་གི་ད་ཅིག་གི་འགྲིམ་འགྲུལ་དེ་སོང་རུང་གི་རིགས་མང་མང་མང་ཡིན་ནི། ད་དེ་གི་ཐོན་ད་ནི་ཐམས་ཅད་གི་རྟག་པ་མ་ཡིན། དེ་གི་ཐམས་ཅད་ཐམས་ཅད་པོ་གང་ཟ་གི་དེ་ག་ཡོད་ནི་རེད་དྲ། ད་རང་གིས་ཟོས་ན་ཐ་མལ་ནད་མེད་ཅིག་གིས་ཟོས་ན་དེ་ཟ་རུང་བ་རེད། དེ་བརྟག་ཞིབ་ཞིབ་འཇུག་ཡེད་ཆོག་ཆོག་རེད། དེ་ཟོས་ཆོག་ཆོག་རེད་དྲ། ནད་པ་ཟིག་ག་ད་རང་གི་ཁམས་དང་བསྟུན་པ་ཟ་རྒྱུ་མིན་ད། རང་གི་ཁམས་མ་བསྟུན་མི། ཐ་མལ་ནད་མེད་ཅིག་གིས་ཟ་གོ་ནོ་ཅིག་ཟ་རྒྱུ་ཟིག་རེད་ཐ་ཚོ། ད་གོང་ནས་བཤད་ནོ་དེ་རེད་ད། སྨན་ཟས་གཉིས་ཀ་ཁྱད་པར་ཡོད་ནི་མ་རེད། སྤང་བླང་ཡེད་ཀྱི་སྨན་ཟས་རེད་ཐ་ཚོ། ཅིག་གི་སྲོག་ཉེན་ཁ་ཡོད་ནི་ཚུལ་དེ་མོ་ཟིག་རེད། དེ་གི་དབང་གིས་བཟའ་བཏུང་གི་རིགས་འདི་དེང་སང་ཞིབ་འཇུག་ཡེད་རྒྱུ་ད་ཅི་ནས་ཀྱང་གལ་ཆེ་གི། ཁྱད་པར་དུ་བོད་སྨན་གི་གཞུང་དེ་སྦྱང་ནི་ཟིག་ག་དེ་མོ་ཟིག་ཡིན་དང་ཐ་ཚོ། ད་ཚལ་གི་རིགས་སུ་གྱུར་པ་ཚོད་མ་རིགས་སུ་ད་རྒྱ་ནང་ནས་ཡར་ཀ་ཡོང་གོ་ནི་དེ་མོ་མང་ང་ཡོད་གི་མོ། འདི་རིགས་ཀྱི་ཞིབ་འཇུག་ཡེད་ནོ་ཉུང་ནི་རེད། བོད་སྨན་གི་གཞུང་ན་གནའ་གི་རང་གི་བོད་གི་སྤྱི་ཚོགས་སྟེང་ན་ཡོད་ནོ་དེ་ཞིབ་འཇུག་ཚར་བསྡད་གི། སྨན་གཞུང་ན་ཐམས་ཅད་གཏན་ནས་ཕབ་ཆོག་གི། གཞན་པ་གསར་བ་རིགས་ཀྱི་མེད་གི། དེ་ན་ད་སྨན་པ་མཁས་པ་རིགས་ཀྱིས་གཅིག་ཏུ་བསྒྲིལ་ལས་བསྡད་དང་ངས་འདིའི་ཁུ་གི་རོ། དེའི་ཞུ་རྗེས། དེའི་ནུས་པ། དེའི་ཡོན་ཏན་དེ་རིགས་ཀྱི་ཞིབ་འཇུག་ཡེད་དང་ངས་ད་གཟོད་སྨན་པ་ཟིག་ག་ཟས་སྐོམ་གི་བསླབ་བྱ་གཏོང་རྒྱུ་ན། ད་མང་ཚོགས་ཀྱི་ཞབས་འདེགས་ད་དེ་ཤིན་ཏུ་སྒྲུབ་བཏང་ཟིག་འདོད་གི། ངས་བལྟས་ཚོད་གི། དེ་ན་དེང་སང་ན་དེ་ཞིབ་འཇུག་ཡག་གི་ཡེད་གི་མེད་གི། མི་ཡིན་ལ་ད་ནད་པ་རིགས་ཀྱིས་ཅིག་གི་ཅིག་ཟ་བོ་གི་ར་ཁྱེར་ར་སོ་ཐོངས་ཟེར་ནོ་ད་དེ་རེད། དེ་ན་ད་ནད་གཞན་དང་གཞན། ནད་པ་གཞན་དང་གཞན་ཡིན་ན་ནད་པ་གི་ཐ་དད་དང་ཧ་ཅིག་གི་ནད་རྩ་བ་ནས་གཅིག་ས་འགྱོ་ནི་མ་རེད། མྱི་གཉིས་རླུང་བྱུང་དུས་ན་ཁི་གཉིས་ཀ་གཅིག་ས་འགྱོ་ནི་མ་རེད། ཁི་གཉིས་ཀའི་ལུས་བོངས་གཅིག་གི་མ་རེད། ལུས་བོངས་མི་གཅིག་ན་རླུང་ནད་བྱུང་ནོ་ཆ་ནས་འདྲ་གི་ཞིག་ར། རླུང་གི་མཚན་ཉིད་ཀྱི་ཟུར་མང་འཁྲུག་དུས་གི་ལ་ཀི་མཚན་ཉིད་ཀྱི་ཟུར་འཁྲུག་ཚུལ་དེ་གི་འདྲ་གི་མ་རེད། དཔེ་འཇོག་རྒྱུ་ན་གཅིག་ག་ཡང་རྩུབ་འཁྲུག་རྒྱུ་ན་གཅིག་ག་ཡང་སྲབ་པ་འཁྲུག་ད་ཁ་ནི་འདྲ། གཅིག་ག་རྩིད་པ་འཁྲིག་ད་ཁ་ན་དེ་མོ་ཡོང་ནི་རེད། དེ་གི་དབང་གིས་རྣམ་པ་ཀུན་ཏུ་མི་སྐྲག་ན། འདིའི་ཟས་འདི་ར་ད་ཞིབ་འཇུག་བྱས་སོང་སྟེ། ཁི་གི་རོ་ནུས་ཡོན་ཏན་ཐག་གིས་བཅད་གཏོང་རྒྱུ་ན། ད་སྨན་པ་ཟིག་གིས་མར་ར་བསླབ་བྱ་གཏོང་རྒྱུ་ན་ད་གཏོང་ཤེས་ག། དེ་མོ་རེད། ད་དཔེ་འཇོག་རྒྱུ་ན་ལུག་ཤ་གསར་བ་ཡིན་རྒྱུ་ན་རང་བཞིན་སྣུམ་པ་རེད་མོ། དཔེ་འཇོག་རྒྱུ་ན་དེ་དག་དེ་ཟོས་བཏང་ན་མེ་དྲོད་སྐྱེ་ལ་ཟེར་གོ་ནི་རེད། མེ་དྲོད་བསད་མི་གཏོང་། མེ་དྲོད་སྐྱེ་ལ་ཟེར་གོ་ནི་རེད། མེ་དྲོད་སྐྱེ་གཏོང་རེས་ཐ་ཚོ་དེ་ནད་པ་གྲང་བ་ཅན་ཟིག་གི་ནང་གྲང་ཅན་ཟིག་གི་ནང་ཟོས་ན་ད་ཕུན་སུམ་ཚོགས་པ་རེད་མོ། དེ་མེ་དྲོད་དེ་ཡར་སྐྱེ་ཐུབ་གོ་མོ། འོ་ན་རྙིང་སོང་ན་མི་ཉན་ཟེར་གོ་ནི། རྙིང་སོང་ན་ཆི་ཟེར་ན་ཁི་གི་རང་བཞིན་དེ་དག་ཤིན་ཏུ་སྣུམ་པ་གི་ལོག་སོང་ནི་རེད། ཧ་གི་མེ་དྲོད་ཆུང་ནི་རེད། བད་ཀན་ཅན་ཟིག་གི་ཐ་ཚོ་དེ་མི་ཆུམ་གི་ཟེར་གོ་ནི། མ་ཆུམ་པའི་ཐ་ཚོ་ཡང་ན་སྐྱུག་རྒྱུ་རེད། ཡང་ན་ཆི་ཟེར་གོ་ནི་མར་འགྲུམ་རྒྱུ་རེད། སྐྱུག་འགྲུམ་བྱུང་ཞིག་ཐོན་ན་ཕོ་བ་གི་ནང་ཤན་ཤུགས་ཐེབས་སོང་ནི་རེད། ད་འོ་གི་སྐྲན་གི་རིགས་གཞན་འདྲ་ཕོ་བའི་ངོས་མ་དག་གི་སོང་ནོ་གི། ད་འདི་དེང་རབས་གི་ད་མྱིང་སྣ་ཚོགས་ཚོགས་ཐོག་གི་ད་འདོགས་ཆོག་ཆོག་ནི་རེད། དེས་ན་ཟས་སྐོམ་གི་རིགས་འདི་ངས་མ་ཕྱི་ནས་ཅུང་ཟད་ཅིག་བཤད་རྒྱུ་ཡིན། ཤིན་ཏུ་ནས་ཀྱང་གལ་ཆེ།